ܒܪܟ ܡܪܝ ܐܒܘܢ ܡܥܠܝܐ ܡܪܝ ܦܠܟܣܝܢܘܣ ܡܬܝܐܣ ܢܝܫ، ܬܘܕܝ ܣܓܝ ܥܠ ܐܝ ܙܡܝܢܘܬܐ ܕܐܕܝܘܡܐ ܗܘܠܟ ܠܝ ܗܘ ܚܕ ܐܦܬܐ ܕܒܝܢܐ ܬܘܪܓܡܐ ܠܐ ܐܚܘܢܘ̈ܬܐ ܕܝܕܢ ܘܐܚܘ̈ܬܐ ܕܝܕܢ ܘܡܠܦܢ̈ܐ ܕܝܕܢ ܘܐܒܗ̈ܬܐ ܕܝܕܢ ܕܚܕܝܪ̈ܐ ܐܕܝܘܡܐ ܥܡܢܐ ܗܪܟܐ ܒܘ ܕܪܒܐ ܕܘ Zoom. ܒܪܟ ܡܪܝ ܐܒܗ̈ܬܐ ܟܗܢ̈ܐ ܡܝܩܪ̈ܐ ܘܡܠܦܢ̈ܐ ܪܚܝܡ̈ܐ، ܐܚܘܢܘ̈ܬܐ ܐܚܘ̈ܬܐ ܡܝܩܪ̈ܐ، ܒܪܝܟ ܪܡܫܐ. ܡܘܕܢܣܬܐ ܠܝ ܥܠܝܡܘܬܐ ܕܣܘܟܬ ܕܟܡܝܕܐ ܐܘ ܫܘܓܠܢܐ ܐܥܠܐ، ܟܡܘܕܢܟܘ ܡܐ ܟܠ ܠܒܝ. ܐܕܝܘܡܐ ܟܥܒܪܝܢܐ ܗܘ ܚܕ ܒܛܝܠܐ ܝܪܝܟܐ، ܟܥܒܪܝܢܐ ܒܝ ܥܬܝܩܬܐ، ܡܛܝܢܐ ܗܘܠ ܠܝ ܚܕܬܐ، ܚܙܝܢܐ ܡܢܝܐ ܐܝ ܡܕܒܪܢܘܬܐ ܕܝ ܡܣܓܫܡܢܘܬܐ ܕܡܪܝ ܝܕܢ ܝܫܘܥ ܡܫܝܚܐ، ܕܡܚܕܪ ܠܗ ܠܡܐ ܐܕܡ ܗܘܠ ܠܝ ܡܬܝܬܝܕܗ ܘܡܘܠܕܝܕܗ. ܒܫܪܐ ܐܚܢܐ ܟܩܪܝܢܐ ܐܘ ܟܬܒܐ ܡܩܕܫܐ ܗܘ ܚܕ ܠܐ ܟܟܠܝܢܐ ܓܠܒܐ ܓܒܗ، ܐܠܐ ܐܠܗܐ ܡܕܒܪ ܠܗ ܟܠ ܡܕܐ ܒܕܩܐ ܓܠܒܐ. ܠܝܬ ܡܕܐ ܐܚܢܐ ܓܒܝܢܐ ܒܘ ܟܬܒܐ ܡܩܕܫܐ ܐܫܡܗ تصادف، ܡܕܐ ܐܫܡܗ ܗܘ ܚܕ ܚܕܟܡܝ ܒܘ ܥܪܒܝ ܡܕܐ فجأة ܗܘܝ، ܠܐ. ܟܠ ܡܕܐ ܡܕܒܪܐ ܘܐ ܡܐܠܗܐ ܒܕܪܐ ܗܘܠ ܕܡܚܕܪ ܠܗ ܘܕܐܬܝ ܐܘ ܡܠܝܐ ܕܘ ܙܒܢܐ ܕܡܫܕܪ ܠܗ ܐܘ ܒܪܝܕܐ ܕܡܘܠܕ ܡܐ ܒܬܘܠܬܐ ܩܕܝܫܬܐ ܕܟܝܬܐ، ܘܐܕܝܘܡܐ ܚܙܝܢܐ ܐܝ ܬܫܥܝܬܐ ܡܢܝܐ ܕܝ ܡܣܓܫܡܢܘܬܐ ܘܡܐܝܟܐ ܒܕܐܠܗ ܘܐܝ ܕܪܒܐ ܒܕܐܠܗ، ܟܥܒܪܝܢܐ ܒܗܘ ܚܕ ܥܡ ܚܕܕܐ ܒܛܝܠܐ ܝܪܝܟܐ، ܟܬܒܐ ܐܒܗ ܡܕܐ ܡܝ ܬܐܘܠܘܓܝܣܬܐ ܘܟܬܒܐ ܓܠܒܐ ܡܕܢ̈ܐ ܒܣܝܡ̈ܐ ܐܕܝܘܡܐ ܟܚܙܝܢܐ ܢܚܬܐ ܐܠܝܢܐ. ܟܬܠܢܣܬܐ PowerPoint ܩܢܐ ܕܠܪܚܡܝܕܢ ܕܠܐ ܟܕܥܝ ܒܘ ܣܘܪܝܝܐ، ܟܬܒܣܬܐ ܒܘ ܐܠܡܢܝܐ، ܗܘ ܚܕ ܟܬܒܐ ܩܪܝܚܐ ܩܘܡܐ ܕܘ ܥܝܢܐ، ܕܩܕܪܘܬܘ ܫܡܥܘܬܘ ܚܙܘܬܘܣܬܐ ܐܘ ܦܠܢ ܕܐܠܗܐ ܐܝ ܕܪܒܐ ܡܫܪܐ ܠܗ. ܟܒܕܝܢܐ ܒܩܡܝܬܐ، ܟܝܬܐ ܬܪܝ ܚܒܪ̈ܐ ܟܡܣܬܥܡܠܢܗ ܐܚܢܐ ܒܝ ܬܐܘܠܘܓܝܐ، ܐܝܬ ܒܣܪ ܘܐܝܬ ܓܫܡ. ܝܥܢܝ ܐܘ ܩܢܘܡܐ ܕܘ ܐܒܪܐ ܐܬܝ ܣܡܠܗ ܠܗ ܒܣܪܐ ܡܐ ܟܪܣܐ ܕܝܠܕܬ ܐܠܗܐ، ܐܝܬ ܓܫܡ ܕܝܣܐ ܐܬܝ ܡܕܠܗ ܠܗ ܣܡܠܗ ܠܗ ܓܫܡܐ ܘܗܘܝ ܐܒܪܐ، ܗܘܝ ܐܘ ܒܪܢܫܐ، ܗܘܝ ܐܒܪܐ ܕܘ ܢܫܐ. ܐܬ ܬܪܝ ܚܒܪ̈ܢܝ ܟܫܡܥܘܬܢܗ ܥܠ ܐܝ ܡܣܓܫܡܢܘܬܐ ܘܩܢܐ ܕܕܥܘܬܘ ܡܢܝܐ ܐܘ ܣܘܟܠܝܕܐ. ܒܩܡܝܬܐ، ܐܠܗܐ ܐܘ ܐܒܐ ܚܠܩ ܠܗ ܐܝ ܒܪܝܬܐ ܘܟܠ ܡܕܐ ܕܟܝܬ ܐܒܐ ܒܘ ܚܝܠܐ ܕܝ ܡܠܬܐ. ܟܕ ܟܐܡܪ ܒܝܘܚܢܢ ܐܘ ܡܓܠܝܘܢܝܕܗ ܐܘ ܩܡܝܐ، ܒܘ ܦܣܘܩܐ ܕܬܪܬܝ ܟܐܡܪ: ܟܠ ܡܕܐ ܐܒܗ ܗܘܝ ܘܒܓܝܪ ܡܕܐ ܠܝܬ ܗܘܐ ܡܕܐ ܗܘܝ. ܝܥܢܝ ܕܠܐ ܡܝ ܡܠܬܐ ܠܝܬ ܡܕܐ. ܒܝ ܡܠܬܐ ܚܠܝܩ ܘܒܪܐ ܠܗ ܟܠ ܡܕܐ. ܚܠܩ ܠܗ ܐܘ ܐܢܣܢ ܘܗܘܠܗ ܠܗ ܛܝܒܘܬܐ ܪܒܬܐ ܓܠܒܐ ܕܚܠܩ ܠܗ ܠܗ ܥܠ ܐܝ ܨܘܪܬܝܕܗ، ܒܘ ܥܩܠ ܘܒܝ ܚܐܪܘܬܐ. ܡܚܬ ܠܗ ܠܗ ܬܚܘܡ̈ܐ، ܘܟܠܙܡ ܐܘ ܐܢܣܢ ܢܛܪ ܗܘܐ ܐܬ ܬܚܘܡܢܝ ܠܓܢ ܕܥܝܫ ܒܛܝܒܘܬܐ ܪܒܬܐ. ܐܠܐ ܐܘ ܐܢܣܢ ܡܣܡ ܠܗ، ܛܘܪ ܠܗ ܐܘ ܦܩܕܢܢܐ. ܚܛܝ ܐܘ ܐܢܣܢ ܘܪܚܩ ܡܐܠܗܐ ܘܥܒܝܪܐ ܐܝ ܚܛܝܬܐ ܠܘ ܟܝܢܐ ܢܫܝܐ ܘܗܘܝ فساد ܘܡܘܬܐ ܒܘ ܟܝܢܐ ܕܘ ܐܢܣܢ. ܡܚܬ ܠܗ ܐܠܗܐ ܕܘܒܪܐ ܕܠܐ ܡܝ ܕܝܥ ܐܘ ܓܢܣܐ ܕܝ ܢܫܘܬܐ. ܐܠܗܐ ܐܘ ܐܒܐ ܕܥܪ ܡܚܕܬ ܠܗ ܐܝ خليقة ܐܝ ܕܪܒܐ ܒܝ ܡܣܓܫܡܢܘܬܐ ܕܝ ܡܠܬܐ. ܠܫܢ ܗܘ ܚܕ ܡܐ ܟܐܡܪ ܐܘ ܡܪܝ ܝܕܢ ܝܫܘܥ ܡܫܝܚܐ ܒܘ ܡܓܠܝܘܢ ܕܝܘܚܢܢ، ܟܐܡܪ: ܠܫܢ ܗܘ ܚܕ ܪܚܡ ܠܗ ܐܠܗܐ ܐܘ ܥܠܡܐ، ܕܡܩܕܡ ܠܗ ܐܘ ܐܒܪܝܕܗ ܐܘ ܝܚܝܕܝܐ ܕܒܚܐ، ܠܓܢ ܕܠܐ ܗܠܟ ܟܠ ܡܢ ܕܡܗܝܡܢ ܐܒܗ، ܐܠܐ ܟܬܘܐ ܠܗ ܐܚܝ̈ܐ ܕܠܥܠܡ. ܒܝܘܚܢܢ ܒܘ ܦܣܘܩܐ ܕ3. ܠܡܢ ܗܘܐ ܐܝ ܡܬܓܫܡܢܘܬܐ؟ ܝܥܢܝ ܩܝܐ ܐܝ ܡܬܓܫܡܢܘܬܐ ܕܡܫܝܚܐ؟ ܐܘ ܦܘܪܩܢܐ ܗܝܐ ܝܐ ܐܝ ܥܠܬܐ ܕܝ ܡܬܓܫܡܢܘܬܐ ܕܡܫܝܚܐ. ܗܝܐ ܝܐ ܐܝ ܥܠܬܐ. ܡܢܝܐ؟ ܠܓܢ ܕܦܪܩ ܐܝܢܘܫܘܬܐ، ܠܓܢ ܕܡܟܠܨ ܐܝܢܘܫܘܬܐ ܡܝ ܚܛܝܬܐ. ܡܬܓܫܡ ܠܗ ܡܪܝܐ ܕܢ ܝܫܘܥ ܡܫܝܚܐ، ܠܓܢ ܕܡܟܠܨ ܐܗ ܚܛܝ̈ܐ ܘܦܪܩܗ ܒܘ ܡܘܬܐ ܕܗ ܥܠ ܨܠܝܒܐ. ܡܟܐܡܪ ܦܘܠܘܣ ܫܠܝܚܐ ܒܝ ܐܓܪܬܐ ܕܗ ܠܪ̈ܗܘܡܝܐ، ܟܐܡܪ ܟܠܗ ܡܣܟܪܝ ܘܦܣܝܕܝ، ܟܠܗ ܥܡ ܚܕܕܐ، ܠܝܬܐ ܡܢ ܕܣܝܡ ܟܝܢܘܬܐ، ܠܝܬܐ ܘܠܐ ܚܕ. ܝܥܢܝ ܩܕ ܟܐܡܪ ܐܘ ܟܬܒܐ ܡܩܕܫܐ ܟܠܗ، ܝܥܢܝ ܠܝܬ ܘܠܐ ܒܪܢܫܐ ܒܘ ܡܟܬܒ ܙܒܢܐ ܕܠܐ ܣܡ ܠܗ ܚܛܝܬܐ. ܘܐܘ ܡܘܠܕܐ ܕܡܫܝܚܐ ܗܝܐ ܐܘ ܫܘܪܝܐ ܕܘ ܦܘܪܩܢܝܐ. ܚܙܝܢܐ ܡܢ ܗܘܝ ܒܬܪ ܡܕ ܚܛܝ ܐܕܡ ܐܢ ܚܘܐ، ܡܢ ܗܘܝ؟ ܗܘܝ ܡܕܢ̈ܐ ܠܐ ܒܣܝܡ̈ܐ ܠܐܝܢܫܘܬܐ، ܓܡܝܕܝܢܐ ܚܕܐ ܚܕܐ. ܒܩܕܡܝܬܐ ܗܘܝ ܐܘ حكم ܕܘ ܡܘܬܐ ܒܟܠܗ ܐܫܟܠ̈ܐ ܕܗ ܥܠ ܐܘ إنسان. ܐܠܗܐ ܗܘܠܗ ܗܘܐ ܙܘܗܪܐ ܠܐܕܡ، ܡܪܠܗ ܠܗ، ܥܠ ܐܝ ܕܡܐ، ܡܪܠܗ ܠܗ، ܐܝܢܐ ܩܐ ܓܕܐܟܠܬ ܡܢܗ ܡܘܬܐ ܓܡܝܬܬ. ܚܙܝܢܐ ܗܪܟܐ ܠܐ ܡܪܠܗ ܠܗ ܡܘܬܐ ܓܡܡܬܢܐ ܠܘܟ، ܡܪܠܗ ܡܘܬܐ ܓܡܝܬܬ، ܝܥܢܝ ܗܬ ܓܩܝܬ ܠܘܟ ܐܘ ܡܕܢܐ. ܟܕ ܐܚܢܐ مثلا، ܝܥܢܝ ܐܕܝܘܡ ܕܡܝܢܐ ܠܢܥܝܡܐ، ܠܐ ܓܝܫܬ ܒܝ ܢܘܪܐ، ܓܝܩܕܬ ܐܝܒܐ. ܠܐ ܟܡܝܢܐ ܠܗ ܓܡܘܩܕܝܢܐ ܠܘܟ، ܟܡܝܢܐ ܓܝܩܕܬ ܐܝܒܐ ܐܝܢܐ ܩܐ ܓܝܫܬ ܒܝ ܢܘܪܐ. ܗܘ ܚܣܬܐ ܐܠܗܐ ܡܪܠܗ ܠܐܕܡ، ܡܪܠܗ ܐܘ ܝܘܡܐ ܕܐܟܠܬ ܡܝ ܕܘ ܡܬܐ، ܡܦܝܪܐ ܕܗ، ܡܘܬܐ ܓܡܝܬܬ. ܩܕܝܫܐ ܦܘܠܘܣ ܫܠܝܚܐ ܡܟܐܡܪ؟ ܟܐܡܪ ܐܘ ܐܓܪܐ ܕܝ ܚܛܝܬܐ ܗܝܐ ܡܘܬܐ ܝܐ. ܒܪ̈ܗܘܡܝܐ. ܡܢ ܝܐ ܐܘ ܡܘܬܐ ܕܩܨܕ ܠܗ ܐܝܒܗ ܐܘ ܟܬܒܐ ܩܕܝܫܐ؟ ܟܬܠܢ ܐܪܒܥܐ ܫܟܠ̈ܐ ܡܘ ܡܘܬܐ. يمكن ܐܚܢܐ ܒܣ ܟܕܥܝܢܐ شكل ܚܕ، ܗܝܐ ܗܢܐ ܐܘ ܡܘܬܐ ܦܓܪܢܝܐ، ܟܡܦܪܫܐ ܐܝ ܪܘܚܐ ܡܘ ܦܓܪܐ، ܐܘ ܦܓܪܐ ܟܙܝܐ ܠܘ ܩܒܪܐ، ܘܐܝ ܪܘܚܐ ܟܝܣܩܐ ܠܫܡܝܐ. ܗܢܐ ܡܘܬܐ ܦܓܪܢܝܐ. طيب، شكل ܚܪܢܐ ܡܘ ܡܘܬܐ ܡܢ ܟܝܬܐ، ܡܘܬܐ ܟܡܝܠܗ ܐܘ ܡܘܬܐ أدبي، ܝܥܢܝ ܡܢ ܝܐ ܐܘ إنسان ܟܚܣܪ ܐܘ ܕܪܓܐ ܕܗ ܟܕ ܐܒܪܐ ܕܐܠܗܐ. ܟܬܠܢ ܡܘܬܐ ܚܪܢܐ، ܡܘܬܐ ܪܘܚܢܝܐ. ܘܡܘܬܐ ܪܘܚܢܝܐ ܐܢܐ ܩܕ ܡܦܪܫ ܐܘ إنسان ܡܝ ܐܠܗܐ. ܒܣܒܒ ܡܢ؟ ܕܝ ܚܛܝܬܐ. إنسان ܟܥܝܫ ܒܝ ܚܛܝܬܐ، ܟܣܝܡ ܡܝ ܚܛܝܬܐ، ܡܢ ܟܣܝܡ؟ ܟܡܦܪܫ ܐܫܡܐ ܐܫܡܐ ܡܝ ܐܠܗܐ. ܟܬܠܢ ܐܘ ܡܘܬܐ ܚܪܝܐ، ܗܝܐ ܐܘ ܡܘܬܐ ܕܠܥܠܡ، ܗܘ ܐܠܝ ܟܚܟܡ ܒܘ هلاك ܕܘ إنسان ܒܠܥܠܡ، ܝܐ ܐܡܐ ܓܕܡܝܕ ܐܗ ܚܝ̈ܐ ܕܠܥܠܡ ܒܦܨܝܚܘܬܐ ܓܒ ܐܠܗܐ. ܡܢ ܗܘܝ ܣܬܐ ܒܣܒܒ ܕܝ ܚܛܝܬܐ ܕܐܕܡ ܐܢ ܚܘܐ؟ ܢܩܙܐ ܕܬܪܬܝ، ܚܪܘ ܐܘ ܟܝܢܐ ܢܫܝܐ. ܝܥܢܝ ܐܝ طبيعة ܕܘ إنسان ܚܪܝ ܗܘܐ. ܝܪܬ ܠܗ ܐܝ ܚܛܝܬܐ، ܡܫܘܗܐ ܐܝ ܨܘܪܬܐ ܡܩܕܫܬܐ ܗܝ ܕܚܠܝܩܐ ܗܘܐ ܥܠ ܐܝ ܨܘܪܬܐ ܕܐܠܗܐ. ܘܥܒܝܪܝ ܐܪܓܝܓܘܬܐ ܠܘ ܟܝܢܐ ܕܗ، ܘܗܘܝ ܐܝ طبيعة ܕܘ إنسان، ܐܘ ܟܝܢܐ ܕܘ إنسان، ܟܙܐ ܠܗ ܐܫܡܐ ܐܫܡܐ ܠܦܐ ܕܝ ܚܛܝܬܐ. ܘܒܘ ܫܟܠܢܐ فاسد ܚܪܘ إنسان، ܘܐܕܥ ܐܝ ܚܛܝܬܐ، ܘܐܕܥ ܐܝ شهوة، ܘܗܘܝ إنسان ܡܪܘܚܐ ܒܝܫܐ، ܘܗܘܐ ܓܪܝܥܐ ܠܝ ܚܛܝܬܐ. ܡܢ ܗܘܝ ܣܬܐ ܒܣܒܒ ܕܝ ܚܛܝܬܐ ܕܐܕܡ ܐܢ ܚܘܐ؟ ܚܣܪ ܐܘ إنسان ܐܘ ܫܘܠܛܢܐ ܕܗ ܥܠ ܐܘ ܟܝܢܐ، ܝܥܢܝ ܥܠ ܐܘ nature. ܕܝܠܗ ܐܘ nature ܣܬܐ ܟܡܬܡܪܕ ܥܠ ܐܘ إنسان. ܟܚܙܘܬܘ ܐܕܝܘܡ ܐܝ ܐܪܥܐ ܦܐܫ ܟܒܝܐ ܟܘܒܐ، ܦܐܫ ܟܘܐ ܟܡܝܗܙܐ ܐܝ ܐܪܥܐ، ܟܢܦܩ ܢܘܪܐ ܡܝ ܐܪܥܐ، ܐܘ ܟܝܢܐ ܐܘ ܡܘܙܓܐ ܟܡܝܫܚܠܦ، ܟܘܐ ܓܕܫ̈ܐ، ܟܘܐ ܓܠܒܐ ܡܕܢ̈ܐ ܒܣܒܒ ܡܢ؟ ܟܠܗ ܒܣܒܒ ܕܝ ܚܛܝܬܐ. ܘܒܕܝܠܗ ܐܘ إنسان ܣܬܐ ܟܙܝܥ ܡܐ ܚܝܘܬܐ، ܘܐܗ ܚܝܘܬܐ ܣܬܐ ܦܐܫ ܟܙܝܥܝ ܡܢܗ. ܢܩܙܐ ܕܐܪܒܥܐ، ܡܢ ܗܘܝ ܣܬܐ ܒܣܒܒ ܕܝ ܚܛܝܬܐ ܕܐܕܡ ܘܚܘܐ؟ ܡܫܠܛ ܐܥܠܗ ܐܘ ܣܛܢܐ، ܪܚܩ ܡܪܟܐ. ܗܢܐ ܐܘ ܣܛܢܐ، ܐܘ ܡܪܝܢܐ، ܐܘ ܩܫܝܐ، ܡܫܠܛ ܥܠ ܐܘ إنسان، ܘܡܥܒܪ ܠܗ ܐܘ إنسان ܒ tunnel ܕܥܬܡܐ، ܡܝ ܙܘܚܬܐ، ܘܡܘ depressive، ܘܡܚܫܐ، ܘܗܘܝ ܐܘ إنسان ܓܪܝܥܐ ܠܘ ܣܛܢܢܐ ܘܠܐ ܚܝܠܘ̈ܬܝܕܗ. ܘܒܕܠܢ ܐܟܐ ܪܘܚܢܝܐ ܘܐܦ ܦܓܪܢܝܐ ܟܥܒܪܝ ܒܬ ܕܪܐ ܐܘ ܐܢܣܢܣܐ ܟܡܝܠܘܬ ܒܝ ܒܝܫܘܬܐ ܘܐܫܟܠܬ ܕܝ ܚܛܝܬܐ، ܘܐܘ ܡܕܢܐ ܟܠܢ ܒܣܒܒ ܕܝ ܢܟܝܠܘܬܐ ܕܐܘ ܫܝܕܐ ܕܟܡܘܦܐ ܠܗ ܒܒ ܒܝܫܘܬܢܝ. ܦܘܠܘܣ ܫܠܝܚܐ ܡܙܗܪ ܠܗ ܐܡ ܡܗܝܡܢ̈ܐ ܕܩܘܪܢܬܘܣ، ܩܘܪܢܬܝܐ ܡܐ ܟܐܡܪ ܠܗ؟ ܟܐܡܪ ܠܫܢ ܕܠܐ ܗܘܐ ܐܘ ܫܝܕܐ ܛܡܥ ܐܒܝܢܐ، ܕܠܐ ܡܝܛܡܥ ܐܒܝܢܐ ܥܠ ܐܚܢܐ ܟܕܥܝܢܐ ܐܦ ܐܬܝܟܪܝܕܗ ܘܐܠ ܪܥܝܢܝܕܗ. ܟܐܡܪ ܠܢ ܕܠܙܡ ܗܘܝܢܐ ܐܚܢܐ ܡܙܗܪ̈ܐ ܘܡܚܝܣ̈ܐ ܡܢ ܪܥܝܢܐ ܕܐܘ ܫܝܕܐ. ܐܕܐ ܬܪܝܨܐ ܐܚܢܐ ܠܐ ܣܡ ܠܢ ܐܝ ܚܛܝܬܐ ܩܕܡܝܬܐ، ܐܠܐ ܐܚܢܐ ܡܘܠܕܝܢܐ ܐܒܐ. ܗܝܐ ܥܠ ܐܚܢܐ ܐܘ ܙܪܥܐ ܕܐܕܡ ܢܐ. ܝܥܢܝ ܢܩܕ ܚܛܝ ܐܕܡ، ܐܚܢܐ ܠܘܓܠ ܕܐܕܡ ܗܘܝܢܐ. ܘܐܝ ܚܛܝܬܐ ܒܕܠܐ ܟܐ ܝܘܪܬ ܠܗ ܐܘ ܐܢܣܢ، ܡ ܐܢܣܢ ܠܐܢܣܢ ܗܠ ܐܕܝܘܡܐ. ܐܠܐ ܐܚܢܐ ܐܝ ܚܛܝܬܬܐ ܐܝ ܕܪܒܐ ܟܐ ܙܝܐ، ܟܐ ܠܚܝܐ، ܟܐ ܙܝܐ ܒܝ ܡܥܡܘܕܝܬܐ، ܟܐ ܠܚܝܐ. ܘܟܐ ܡܝܕܝܢܐ ܐܚܢܐ ܗܪܟܐ ܚܝܠܐ ܫܡܝܢܐ ܒܘ ܪܘܚܐ ܩܕܝܫܐ، ܘܟܐ ܠܒܫܝܢܐ ܡܫܝܚܐ، ܕܗܝܐ ܟܐ ܡܥܕܪ ܠܢ ܒܚܝܕܢ، ܕܩܕܪܝܢܐ ܟܠܝܢܐ ܦܬܐ ܕܝ ܚܛܝܬܬܐ. ܠܝܬܐ ܡܘܠܘܕܐ ܕܐܣܬܐ ܕܠܐ ܚܛܝܬܐ. ܟܠܗ ܐܗܐ ܐܢܣܢܐ ܕܟܐ ܡܝܬܘܠܕܝ، ܟܐ ܝܪܬܝ ܐܝ ܚܛܝܬܐ ܫܘܪܫܢܝܬܐ ܐܘ ܐܒܗܝܬܐ. ܩܝܐ ܥܠ ܐܕܡ ܡܘܪܬ ܠܗ ܠܗ، ܗܘܠܗ ܠܗ ܡ ܕܪܐ ܠܕܪܐ. ܕܙܢ ܐܕܐ ܡܟܡܠܝܢܐ، ܐܠܗܐ ܠܐ ܛܪܐ ܠܗ ܐܘ ܐܢܣܢ ܒܡܕܢܢܝ ܕܗܘܢ ܒܣܒܒ ܕܝ ܚܛܝܬܐ، ܡܚܬ ܠܗ ܠܗ ܕܘܒܪܐ ܚܝܦܐ، ܐܠܐ ܐܘ ܣܝܘܡܝܕܗ ܟܬܒܐ ܡܬܝܢܐ، ܝܥܢܝ langsam، ܐܫܡܐ ܐܫܡܐ. ܝܥܢܝ ܟܐ ܒܥܠܗ ܙܒܢܐ ܘܕܪܐ ܗܠ ܕܗܘܐ. ܡܚܬ ܠܗ ܐܘ ܕܘܒܪܢܐ ܚܝܦܐ. ܐܘ ܪܙܐ ܕܝ ܡܬܓܫܡܢܘܬܐ ܗܝܐ ܥܒܕܐ ܐܠܗܝܐ. ܐܠܗܐ ܡܕܒܪ ܠܗ ܠܗ ܒܬܪ ܡܝ ܢܦܠܬܐ ܕܐܘ ܐܢܣܢ. ܘܢܛܪ ܗܠ ܕܟܡܠ ܐܘ ܙܒܢܐ، ܘܕܗܘܢ ܐܘ ܕܪܘܡ ܕܝ ܢܫܘܬܐ ܚܕܝܪܐ، ܠܓܢ ܡܩܒܠ ܐܘ ܥܒܕܐ ܕܝ ܡܬܓܫܡܢܘܬܐ ܐܘ ܐܘ خلاص ܕܡܚܕܪ ܠܗ ܠܗ. ܘܠܓܢ ܕܡܫܪܐ ܐܠܗܐ ܣܝܡ ܐܘ ܕܘܒܪܢܐ، ܐܘ ܦܠܢܢܐ، ܗܘܠܗ وعدة، ܟܠܙܡ ܐܬܐ ܐܘ ܡܕܒܪܢܢܐ، ܐܘ ܡܚܠܨܢܢܐ، ܡ ܙܪܥܐ ܕܐܣܬܐ. ܐܝ ܢܒܝܘܬܐ ܡܟܡܐ، ܟܐܡܪ ܓܡܚܬܢܐ ܒܥܠܕܒܒܘܬܐ ܒܝܢܘܟ، ܒܝܢܬܐ، ܝܥܢܝ ܕܝ ܟܪܦܐ ܐܠܝ ܗܝܐ ܐܘ ܣܛܢܐ، ܘܒܝܢܬܐ ܕܝ ܐܣܬܐ، ܘܒܝܢ ܕܘ ܙܪܥܝܕܟ ܘܐܘ ܙܪܥܝܕܐ. ܗܝܐ ܓܕܝܫ ܥܠ ܪܝܫܟ ܘܗܬܐ ܓܡܚܬ ܐܘ ܥܩܒܝܗ. ܗܬܐ ܐܝ ܢܒܝܘܬܐ ܗܘܐ. ܝܥܢܝ ܓܕܬܐ ܡ ܙܪܥܐ ܕܐܣܬܐ، ܘܐܘ ܙܪܥܐ ܕܝ ܐܣܬܬܐ ܗܝܐ ܓܕܝܫ ܪܝܫܐ ܕܘ ܫܝܕܐ. ܐܝ ܢܒܝܘܬܬܐ ܗܘܝܐ ܥܠ ܐܘ ܡܪܝܕܢ ܝܫܘܥ ܡܫܝܚܐ. ܥܠ ܓܕܬܐ ܡ ܙܪܥܐ ܕܐܣܬܐ، ܕܠܐ ܓܒܪܐ، ܘܗܝܐ ܓܕܝܫ ܪܝܫܐ ܕܘ ܣܛܢܐ. ܚܙܝܢܐ ܐܝܟܐ ܗܘܝܐ ܐܝ ܢܒܝܘܬܬܐ، ܚܙܝܢܐ ܒܓܠܛܝ̈ܐ، ܒܘ ܦܣܘܩܐ 4، ܦܬܓܡܐ ܕ4، ܟܐܡܪ ܘܐܝܢܐ ܩܕ ܟܡܠ ܐܘ ܙܒܢܐ، ܫܕܪ ܠܗ ܐܠܗܐ ܐܘ ܐܒܪܝܕܗ، ܡܘܠܕܐ، ܗܐ، ܡܡܢ؟ ܡ ܐܣܬܐ. ܡܘܠܕܐ ܠܠܬܚ ܡܘ ܢܡܘܣܐ. طيب. ܕܐܡܪ ܕܝܫ ܥܠ ܪܝܫܐ ܕܝ ܟܪܦܐ، ܟܐ ܚܙܝܢܐ ܒܝܘܚܢܢ ܐܘ ܫܠܝܚܐ ܒܐܓܪܬܝܕܗ ܐܝ ܩܕܡܝܬܐ، ܟܐܡܪ ܠܫܢ ܗܘܟܐ ܓܠܐ ܐܘ ܐܒܪܐ ܕܐܠܗܐ، ܠܫܢ ܡܢ؟ ܠܓܢ ܕܛܒܪ ܐܗܐ ܥܒܕܐ ܕܘ ܒܝܫܐ ܘܫܝܕܐ. ܐܝܕܢ ܐܝ ܢܒܝܘܬܐ ܕܘ Genesis، ܕܘ 3:15، ܟܐ ܚܙܝܢܐ ܠܗ ܗܪܟܐ ܒܓܠܛܝ̈ܐ ܘܒܐܓܪܬܐ ܕܝܘܚܢܢ ܟܐ ܚܙܝܢܐ ܢܐ ܕܡܚܩܩܝ ܘܗܘܢ. ܐܠܐ ܡܢ ܗܘܝ ܥܡ ܐܕ ܕܪܐ ܘܐܕ ܙܒܢܐ ܕܘܒܪܐ ܐܠܗܝܐ ܠܓܢ ܕܡܚܕܪܝ ܐܝ ܢܫܘܬܐ ܠܘ ܚܠܨܢܐ؟ ܐܢܐ ܡܚܬ ܠܝ ܐܫܬܐ ܢܩܙ̈ܐ، ܓܡܠܟܝܢܐ ܐܦܐ ܚܕܐ ܚܕܐ، ܘܚܙܝܢܐ ܗܘܟܐ ܠܝܬ ܡܕܐ تصادف، ܚܙܝܢܐ ܐܠܗܐ ܐܝ ܕܪܒܐ ܡܕܒܪ ܠܗ ܐܘ ܫܘܓܠܢܐ ܟܠܗ. ܐܘ ܗܪܓܐ ܩܡܝܐ ܕܐܒܐ ܐܠܗܐ ܐܒܐ ܠܗ ܠܝ ܢܫܘܬܐ، ܠܓܢ ܡܩܪܒ ܐܘ ܪܢܝܐ ܕܩܕܫܐ ܐܘ ܥܒܪܐ ܕܐܠܗܐ، ܗܘܠܗ ܠܢ ܐܘ ܗܪܓܐ ܕܝ ܕܒܚܬܐ. ܐܠܗܐ ܗܘܠܗ ܠܘ ܐܢܣܢ ܐܘ ܗܪܓܢܐ ܐܝܢܐ ܩܕ ܐܕܡ ܘܚܘܐ ܐܝܢܐ ܩܕ ܚܛܢ، ܠܘ ܚܙܐ ܠܗ غير ܐܘ ܘܪܩܐ ܕܬܐܢܐ، ܚܛܢܗ ܘܣܡܢܗ ܡܟܣܠ ܠܗ روحياً. ܐܠܐ ܐܠܗܐ ܟܐܡܪ ܚܛ ܠܗ ܠܢ ܓܘܠܐ ܡܐ ܓܠܕܐ ܕܚܝܘܬܐ. ܝܥܢܝ ܓܠܕܐ ܕܚܝܘܬܐ ܐܝܢܐ ܩܝܐ ܟܝܬܢ ܚܘܪܐ ܕܚܝܘܬܐ، ܘܡܘܝܐ ܕܐܘ ܓܠܕܢܐ ܘܟܡܠܒܫ ܠܗ ܠܐܕܡ ܐܢ ܚܘܐ. ܗܪܟܐ ܐܘ ܚܝܘܬܬ̈ܐ، ܐܘ ܚܝܘܢܢܐ ܡܢ ܚܛܝܬܐ ܣܡ ܠܗ ܠܓܢ ܡܢܚܪ ܩܘܡܐ ܕܘ ܐܢܣܢ، ܗܢܐ ܗܘܐ ܗܪܟܐ ܐܘ ܗܪܓܐ. ܝܥܢܝ ܗܪܟܐ ܟܝܬ ܡܕܐ ܟܬܘܐ فداء، ܟܬܘܐ ܩܘܪܒܢܐ ܠܫܢܘܟ، ܠܓܢ ܡܩܪܒ ܐܘ ܪܢܝܐ ܠܘ ܡܕܒܪܢܐ ܐܘ ܦܪܘܩܐ ܐܠܝ ܟܕܫܐ ܠܫܢ ܒܣܪ. ܘܟܡܟܡܠܝ ܐܐ ܐܒܗܬ̈ܐ ܡܐ ܐܕܡ، ܟܡܩܪܒܝ ܚܝܘܬܐ، ܕܒܚܐ، ܘܟܡܩܕܡܢܗ ܠܐܠܗܐ ܠܓܢ ܕܐܠܗܐ ܕܪܕܐ ܐܥܠܝܢ ܘܥܠ ܚܛܗܘܬܬ̈ܐ. ܘܟܚܙܝܢܐ ܐܠܗܐ ܠܐ ܡܩܒܠܐ ܩܘܪܒܢܐ ܡܦܝܪܐ. ܟܚܙܝܢܐ ܐܘ ܡܕܢܐ ܡܬܠܐ ܒܘ ܩܘܪܒܢܐ ܐܝ ܕܒܚܬܐ ܕܩܐܝܢ ܘܕܗܒܝܠ. ܗܒܝܠ ܡܩܕܡ ܠܗ ܕܒܚܬܐ ܡܐ ܚܝܘܬܐ، ܘܩܐܝܢ ܡܩܕܡ ܠܗ ܡܦܝܪܐ، ܐܠܗܐ ܠܐ ܡܩܒܠܐ ܐܝ ܕܒܚܬܐ ܕܩܐܝܢ. ܥܠ ܗܝܐ ܡܚܪܒ ܠܗ ܐܘ ܕܘܒܪܐ ܕܐܠܗܐ. ܐܠܗܐ ܡܘܠܦ ܠܗ ܠܢ، ܟܠܙܡ ܡܐ ܚܝܘܬܐ، ܥܠ ܟܝܬܐ ܗܪܓܐ، ܟܠܙܡ ܡܟܡܠܘܬܘ ܐܒܐ. ܐܠܗܐ ܟܡܟܡܠ، ܟܡܚܕܪ ܐܘ ܗܘܢܐ ܕܘ ܐܢܣܢ، ܠܓܢ ܡܩܒܠ ܐܘ ܕܘܒܪܐ ܕܝ ܡܬܓܫܡܢܘܬܐ. ܚܙܝܢܐ ܐܘ ܙܒܢܐ ܕܢܘܚ ܡܢ ܗܘܝ، ܟܡܐܟܕ ܗܪܟܐ ܐܠܗܐ ܥܠ ܐܘ ܦܘܪܩܢܐ بواسطة ܕܡܢ ܕܝ ܓܡܝܐ. ܘܐܝ ܓܡܝܐ ܒܦܘܫܩܐ ܗܝܐ ܪܡܙܐ ܠܝ ܥܕܬܐ ܝܘ. ܘܗܝܐ ܕܝ ܣܣܬܐ ܪܡܙܐ ܠܘ ܦܓܪܐ ܕܡܫܝܚܐ ܝܘ، ܐܘ جسد ܕܡܫܝܚܐ ܝܘ. ܡܘܚܐ ܟܚܙܝܢܐ ܐܕܝܘܡ ܥܕܬܘܬ̈ܐ ܟܒܢܢܗ ܟܡܥܡܪܢܗ، يا إما ܥܠ شكل ܕܓܡܝܐ، ܣܦܝܢܬܐ ܪܒܬܐ، يا إما ܥܠ شكل ܚܕ ܐܢܣܢ ܡܓܝܕܘܝܐ ܐܝܕܬ̈ܗ ܦܬܝܚܐ ܝܢܐ، ܗܝܐ ܪܡܙܐ ܠܘ ܦܓܪܐ ܕܡܫܝܚܐ، ܕܡܐܬ ܘܦܬܚ ܠܗ ܐܝܕܬ̈ܗ ܠܘ خلاص ܕܝ ܢܫܘܬܐ. ܚܙܝܢܐ ܡܢ ܟܐܡܪ ܦܘܠܘܣ ܫܠܝܚܐ ܥܠ ܐܘ ܡܕܢܐ، ܟܐܡܪ ܒܐܓܪܬܐ ܕܝܗ ܐܝ ܩܕܡܝܬܐ ܠܐ ܩܘܪ̈ܢܬܝܐ، ܟܐܡܪ ܘܗܬܘ ܐܘ جسد ܕܡܫܝܚܐ ܗܬܘ، ܐܘ ܦܓܪܐ ܕܡܫܝܚܐ، ܘܐܗܕܐ ܡܕܐ ܚܕ ܒܚܕ. ܡܢ ܟܐܡܪ ܣܬܐ ܠܐ ܩܘܠܘܣܝܐ، ܟܐܡܪ ܡܫܝܚܐ ܗܝܐ ܐܘ ܪܫܐ ܕܘ جسد ܐܠܝ ܗܝܐ ܐܝ ܥܕܬܐ. ܩܕܝܫܐ ܩܦܪܝܢܘܣ، ܐܝ ܫܢܬܐ ܕ258 ܡܫܢܐ ܠܗ، ܡܘ ܟܐܡܪ؟ ܟܐܡܪ ܠܝܬܐ خلاص ܐܠܐ ܒܝ ܥܕܬܐ. ܠܝܬܐ ܒܘ إمكان ܕܐܢܣܢ ܕܐܡܪ ܩܪܐ ܐܠܗܐ ܐܘ ܒܒܝܕܗ، ܟܕ ܟܡܝܢܐ ܐܒܘܢ ܒܫܡܝܐ. ܟܐܡܪ ܠܝܬܐ إمكان ܚܕ ܩܪܐ ܐܠܗܐ ܐܘ ܒܒܝܕܗ، ܕܠܐ ܗܘܝܐ ܐܝ ܥܕܬܐ ܐܝܐ ܡܝܕܗ. ܡܢ ܟܐܡܪ ܣܬܐ ܥܠ ܐܝ ܓܡܝܐ ܕܢܘܚ، ܟܐܡܪ ܐܝ ܓܡܝܐ ܕܢܘܚ ܗܝܐ ܐܝ ܥܕܬܐ ܝܘ، ܟܕ ܗܢܝ ܠܐ ܚܠܝܨܝ ܠܪܘܠ ܕܝ ܓܡܝܐ ܡܐܬܝ، ܗܘܟܐ ܕܘ ܐܢܣܢ ܕܦܐܫ ܠܪܘܠ ܕܝ ܥܕܬܐ ܠܐ ܟܚܠܨ. ܗܘܟܐ ܟܐܡܪ ܩܕܝܫܐ ܩܦܪܝܢܘܣ ܒܘ ܕܪܐ ܬܠܝܬܝܐ ܒܬܪ ܡܢ ܡܫܝܚܐ. ܚܙܝܢܐ ܐܘ ܢܘܚ ܟܢܦܩ ܡܝ ܓܡܝܐ، ܡܩܡ ܠܗ ܡܕܒܚܐ ܠܐܠܗܐ، ܒܬܪ ܡܐ ܕܟܠܝ ܐܘ ܛܘܦܢܐ، ܡܩܡ ܠܗ ܡܕܒܚܐ ܠܐܠܗܐ، ܘܡܕ ܠܗ ܟܐܡܪ ܡܐ ܚܝܘܬܐ طاهر، نظيفة، ܘܡܐ ܛܝܪ̈ܐ ܐܦܪܚܐ طاهر، ܘܡܩܡ ܠܗ ܠܢ ܕܒܚܬܐ، ܡܘܩܕ ܠܗ ܠܢ ܥܠ ܐܘ ܡܕܒܚܐ. طيب، ܝܐ ܒܒܝܕܢ ܢܘܚ، ܡܐܝܟܐ ܗܬ ܐܕܝܥܬ إنه ܗܢܝ ܚܝܘܬܐ طاهر ܢܐ، نظيفة ܢܐ، ܘܗܢܝ نجس ܢܐ؟ ܗܝܟ ܕܐܡܪ ܐܢܐ ܡܐ ܐܠܗܐ ܝܠܦܢܐ ܡܕܢܐ، ܘܡܐ ܐܒܗܬܝܕܝ. ܗܢܐ ܝܘ ܐܘ ܗܪܓܐ ܕܡܘܠܦ ܠܢ ܝܘ، ܟܠܙܡ ܕܘܡܢܐ ܐܒܐ ܡܘܠܦܢܐ ܠܗ ܠܢ ܒܢܝܕܝ. إذن ܐܘ ܗܪܓܐ ܩܡܝܐ ܡܘܠܦ ܠܗ ܠܝ ܢܫܘܬܐ ܗܝܐ ܐܘ ܗܪܓܐ ܕܝ ܕܒܚܬܐ ܝܘ. ܐܘ ܗܪܓܐ ܕܬܪܬܝ ܡܢ ܗܘܐ؟ ܡܪܠܗ ܟܠܙܡ ܗܘܐ ܐܘ ܡܟܠܨܢܐ، ܗܘ ܕܓܕ ܡܟܠܨ ܐܢܫܘܬܐ ܐܠܝ ܡܬܓܫܡ ܘܡܝܬܘܠܕ، ܟܠܙܡ ܗܘܐ ܦܪܨܘܦܐ ܓܡܝܪܐ ܘܩܕܝܫܐ ܘܡܨܥܝܐ. ܡܨܥܝܐ ܒܝܢ ܕܝ ܐܪܥܐ ܘܕܝ ܫܡܝܐ. طيب. ܐܝܘܒ ܟܬܠܗ ܢܒܝܘܬܐ، ܢܒܝܘܬܐ ܟܬܠܗ ܥܠ ܠܫܢܗ ܒܘ ܦܘܣܩܐ ܕ9، ܘܐܦ ܕܓܡܐ 32، 33. ܡܢ ܟܐܡܪ؟ ܟܐܡܪ ܠܬܝܐ ܗܝܐ إنسان ܚܛܬܝ ܕܡܦܢܝܢܐ ܐܥܠܗ ܘܕܐܬܝܢܐ ܟܠܝܢܐ ܠܝ محكمة. ܠܝܬܐ ܒܝܢܬܝܢܐ ܚܕ ܕܣܝܡ ܫܠܡܐ، ܡܚܬ ܐܝܕܗ ܥܠ ܬܪܝܢܐ. ܡܢ ܝܐ ܐܘ ܣܘܟܠܐ ܕܐܘ ܡܝܕܢܐ؟ ܐܘ ܩܛܪܐ ܕܐܝܘܒ ܒܝ ܢܒܝܘܬܬܗ ܟܐܡܪ ܗܝܐ ܚܕ إنسان ܟܬܠܗ ܓܒܢܐ ܐܘ ܟܬܠܗ ܩܛܪܐ ܥܡ ܐܠܗܐ. ܗܝܐ إنسان ܝܐ ܐܝܘܒ، ܒܠܟܝ ܚܘܙܐ إنسان ܓܡܝܪܐ ܡܝ ܐܢܫܘܬܐ، قادر ܡܚܬ ܐܝܕܗ ܥܠ ܟܬܦܝ. طيب، ܗܢܐ ܐܠܗܐ، ܕܗܝܐ ܐܘ ܒܪܘܝܐ، ܗܝܐ ܐܘ ܚܠܘܩܐ. ܗܢܐ ܡܢ ܓܡܚܬ ܐܝܕܗ ܥܠ ܟܬܦܐ ܕܐܠܗܐ، ܠܓܢ ܣܝܡ ܫܠܡܐ ܒܝܢܬܝܢܐ؟ ܗܪܟܐ ܟܐ ܚܘܙܐ ܗܘܐ غلبة ܥܣܩܘܬܐ ܕܗܘܐ إنسان ܟܡܝܠܐ، ܘܬܘܐ ܐܠܗܐ ܟܡܝܠܐ، ܕقادر ܗܘܐ ܡܨܥܝܐ، ܕܡܚܬ ܐܝܕܗ ܥܠ ܬܪܝܢܐ، ܐܚܢܐ ܐܢܫܘܬܐ، ܘܥܠ ܐܠܗܐ ܕܣܝܡ ܐܘ ܫܠܡܢܐ. ܗܢܐ ܗܘܐ ܐܝ ܢܒܝܘܬܐ ܕܟܐ ܡܫܓܠ ܗܘܐ ܐܥܠܗ. ܡܢ ܟܐܡܪ ܡܪܝ ܝܥܩܘܒ ܕܣܪܘܓ؟ ܩܕܝܫܐ ܡܪܝ ܝܥܩܘܒ ܕܣܪܘܓ ܟܐܡܪ ܡܡܪܐ غلبة ܒܣܝܡܐ ܒܘ ܡܝܕܢܐ. ܟܐܡܪ ܐܝܢܐ ܩܕ ܗܘܝ ܓܒܢܐ ܒܝܢ ܕܝ ܫܡܝܐ ܘܐܝ ܐܪܥܐ، ܠܐ قادر ܐܘ إنسان ܕܙܐ ܠܓܒ ܐܠܗܐ ܕܣܝܡ ܫܠܡܐ ܥܡܗ، ܢܚܬ ܐܠܗܐ ܠܝ ܐܪܥܐ ܠܓܢ ܕܣܝܡ ܗܝܐ ܫܠܡܐ ܥܡ ܐܘ إنسان. ܘܡܪܟܐ ܟܐ ܡܚܘܐ ܐܘ ܕܪܓܐ ܕܡܫܝܚܐ ܕܐܠܗܐ ܕܓܠܐ ܒܘ جسد، لأنه ܕܠܐ ܡܢܗ ܠܝܬ ܗܘܐ ܫܠܡܐ ܒܝܢ ܕܝ ܐܢܫܘܬܐ ܘܐܠܗܐ. ܠܝܬ ܗܘܐ ܐܢܫܐ ܡܨܥܝܐ ܕقادر ܡܝܕ ܐܝ ܕܘܟܬܬ̈ܐ، ܕܫܘܐ ܠܝ ܕܘܟܬܬ̈ܐ، ܕܣܝܡ ܫܠܡܐ ܒܝܢ ܕܘ إنسان ܘܒܝܢ ܕܐܠܗܐ. ܦܘܠܘܣ ܫܠܝܚܐ ܡܢ ܟܐܡܪ؟ ܟܐܡܪ ܟܠܗ ܡܐ ܐܠܗܐ ܝܐ، ܗܘ ܕܣܡܠܗ ܫܠܡܐ ܠܢܦܫܗ ܒܝܫܘܥ ܡܫܝܚܐ ܘܗܘܠܗ ܠܢ ܐܝ ܬܫܡܫܬܐ ܕܝ مصالحة، ܝܥܢܝ ܕܘ ܫܠܡܐ. ܚܕ ܡܐ ܐܒܗ̈ܬܐ ܩܕܝܫ̈ܐ ܡܢ ܡܪܠܗ؟ ܡܪܠܗ ܠܘ ܐܘ ܡܟܠܨܢܝܕܝ إنسان ܗܘܐ، ܒܣ إنسان ܗܘܐ، ܓܡܫܟܢܐ ܗܘܐ ܒܘ ܦܘܪܩܢܐ ܩܝܐ ܥܠ ܠܝܬܐ إنسان ܕܠܐ ܚܛܝܬܐ. ܘܠܘ ܐܘ ܡܟܠܨܢܝܕܝ ܒܣ ܐܠܗܐ ܗܘܐ، ܐܝ ܕܪܒܐ ܐܢܐ ܟܬܠܝ جسارة ܕܩܕܪܢܐ ܚܘܙܢܐ ܒܦܬܗ ܥܠ ܐܠܗܐ ܟܐܡܪ ܐܥܠܗ، ܐܠܗܐ ܐܟܠܬܐ ܝܐ. ܝܥܢܝ ܠܝܒܗ ܐܢܫܐ ܚܘܙܐ ܠܗ. ܐܡܐ ܠܐܟܐ ܐܢܐ ܩܕ ܟܐ ܟܠܢ ܩܘܡܐ، ܟܡܟܣܢ ܦܬܝܢ، ܟܡܟܣܢ ܪܓܠܬܝܢ ܘܟܐ ܦܝܪܝ ܒܬܪܬܐ، ܐܝܟ ܕܟܐܡܪ ܒܐܫܥܝܐ ܒܘ ܦܘܣܩܐ ܕ6. ܡܢ ܟܐܡܪ ܐܘ ܩܕܝܫܢܐ؟ ܟܐܡܪ ܡܒܪܟܐ ܝܐ ܐܘ ܡܪܝܕܢ، ܐܘ ܡܟܠܨܢܝܕܢ، ܕܗܝܐ إنسان ܝܐ ܘܐܠܗܐ ܝܐ ܒܥܝܢܝ ܙܒܢܐ، ܕقادر ܗܝܐ ܣܝܡ ܫܠܡܢܐ ܒܝܢ ܕܝ ܫܡܝܐ ܘܕܝ ܐܪܥܐ. إذن، ܐܝ ܩܡܝܬܐ ܗܘܪܓܐ ܩܡܝܐ، ܗܝܐ ܗܘܠܗ ܕܒܚܬܐ، ܘܗܘܪܓܐ ܕܬܪܬܐ، ܦܪܨܘܦܐ ܓܡܝܪܐ ܩܕܝܫܐ ܘܡܨܥܝܐ، ܕܩܕܪ ܗܝܐ ܣܝܡ ܐܘ ܫܠܡܢܐ. ܐܙܢ ܠܝ ܢܩܙܐ ܕܬܠܬܐ ܒܘ plan ܕܐܠܗܐ، ܗܝܐ ܡܚܕܪ ܠܗ ܠܥܡܐ ܕܝܠܢܝܐ، ܕܐܬܐ ܡܢܗ. ܐܠܗܐ ܒܘ ܙܒܢܐ ܕܝ ܥܬܝܩܬܐ ܐܝ ܒܪܝܬܐ ܟܠܗ ܥܒܝܪܐ ܗܘܐ ܒܥܒܕܐ ܕܨܠܡ̈ܐ. ܗܘܢܐ عابد صنم. ܐܠܐ ܐܒܥ ܐܠܗܐ ܕܬܘܠܐ ܠܗ ܥܡܐ ܢܥܝܡܐ ܢܛܪ ܠܗ ܠܗ ܩܢܐ ܕܡܢܗ ܓܕܐܬܐ ܐܘ ܡܪܝܐ ܡܟܠܨܢܐ. ܐܠܗܐ ܫܓܠ ܥܠ ܐܘ ܡܝܕܢܐ ܒܕܪ̈ܐ ܟܠܝܢ. ܥܡܐ ܕܗܘܐ ܠܗ ܠܗܝܩܘܬܐ ܠܝ ܩܕܝܫܘܬܐ، ܘܕܐܕܥ ܐܝ ܒܝܫܘܬܐ ܕܝ ܚܛܝܬܐ، ܘܕܗܘܐ ܠܗ ܠܗܝܩܘܬܐ ܕܡܚܘܐ ܐܘ ܡܟܠܨܢܢܐ ܒܕܪ̈ܐ ܓܕܐܬܐ. ܒܕܐ ܠܗ ܐܠܗܐ ܕܡܘܝܕ ܠܗ ܥܡܐ ܕܝܠܢܝܐ، ܒܕܐ ܠܗ ܡܐ ܐܘ ܒܒܝܕܢ ܐܒܪܗܡ. ܐܘ ܒܒܝܕܢ ܐܒܪܗܡ ܦܪܨܘܦܐ ܫܪܝܪܐ ܗܘܐ، ܙܕܝܩܐ ܗܘܐ، ܟܝܢܐ ܗܘܐ، ܡܟܝܟܐ ܗܘܐ. ܐܠܗܐ ܚܙܐ ܠܗ ܒܘ ܠܒܝܕܗ ܗܢܐ ܟܐ ܫܘܐ ܕܗܘܐ ܡܢܗ ܐܝ ܫܫܠܬܐ ܟܕܣܝܐ ܡܢܗ ܐܘ ܙܪܥܐ ܠܟܕܣܐ ܡܢܗ ܐܘ ܡܟܠܨܢܐ. ܒܣ ܐܘ ܩܛܪܐ ܕܐܒܪܗܡ ܗܝܐ ܒܟܢܫܐ ܡܠܘܬܐ ܗܘܐ. ܐܘ ܟܢܫܢܐ ܟܠܗ ܥܒܕ ܨܢܡܐ. ܡܢ ܣܝܡܝܢܐ، ܐܒܪܗܡ ܩܘܡ ܡܘܕ ܐܝ ܐܝܩܪܬܐ ܕܘܟ ܘܐܓܪܐ ܥܝܕܘܟ ܘܢܦܩ ܠܝ ܕܘܟܬܐ ܕܐܢܐ ܟܡܘܒܠܢܐ ܠܘܟ ܐܠܗ. ܐܝܢ ܡܪ ܐܢܐ ܚܕܝܪܢܐ. ܫܡܥ ܐܘ ܩܠܐ ܕܐܠܗܐ ܘܛܥܢ ܠܗ ܪܘܚܗ ܘܐܝ ܥܫܝܪܬܐ ܕܗ ܘܐܙܝܐ ܠܝ ܕܘܟܬܐ ܕܐܠܗܐ ܡܪ ܠܗ ܐܠܝ ܟܕܢܦܩ ܡܢܗ ܡܘ ܙܪܥܐ ܕܗ ܕܟܡܝܒܪܟ ܟܠܗ ܐܥ ܥܡܐ ܕܝ ܐܪܥܐ، ܘܡܢ ܗܘܐ ܐܘ ܙܪܥܐ ܕܗ؟ ܗܝܐ ܐܘ ܡܪܝܕܢ ܝܫܘܥ ܡܫܝܚܐ ܠܝ ܟܢܛܪܝ ܠܗ ܗܘܐ ܐܕ ܕܪ̈ܐ ܘܐܕ ܙܒܢ̈ܐ ܕܗܘܝ ܐܘ ܡܟܠܨܢܐ ܘܐܘ ܦܪܘܩܐ ܐܠܗܝܐ. ܐܒܪܗܡ ܥܐܫ ܡܘܠܕ ܠܗ ܐܝܣܚܩ، ܘܐܝܣܚܩ ܡܘܠܕ ܠܗ ܝܥܩܘܒ، ܘܝܥܩܘܒ ܗܘܝ ܐܫܡܗ ܝܣܪܝܠ، ܘܗܪܟܐ ܐܠܗܐ ܡܢܩܐ ܠܗ ܡܐ ܝܣܪܝܠ، ܡܐ ܐܢܐ ܒܢܝ̈ ܕܝܥܩܘܒ، ܥܡܐ ܐܠܗ. ܐܘ ܥܡܢܐ، ܚܙܝܢܐ ܐܥܕܐ ܐܘ ܕܘܒܪܐ ܕܬܪܬܝ، ܐܘ ܥܡܐ ܕܗܢܐ ܐܙܝܐ ܠܡܨܪ، ܠEgypt. ܦܐܫ ܬܡܐ ܒܓܪܥܝܘܬܐ ܡܬܚܐ ܕ400 ܐܫܢ̈ܐ. ܐܠܐ ܐܠܗܐ ܐܒܥ ܕܡܘܦܩ ܐܘ ܥܡܢܐ ܥܠ ܐܘ ܥܡܢܐ ܡܘܪܛ ܗܘܐ ܗܝܣܬܐ ܒܥܒܕܐ ܕܐ ܨܠܡ̈ܐ. ܐܠܐ ܟܬ ܗܘܐ ܒܝܢܬܝܢ ܢܫ̈ܐ ܙܕܝܩ̈ܐ ܘܫܪܝܪ̈ܐ ܘܟܫܝܪ̈ܐ ܘܡܢܩܐ ܠܗ ܠܗ ܡܢ؟ ܡܘܫܐ. ܡܘܫܐ ܗܘܠܗ ܠܗ ܐܝ ܡܕܒܪܢܘܬܐ ܕܐܘ ܥܡܢܐ، ܘܗܘܠܗ ܠܗ ܡܢ ܥܠ ܐܝܕܗ ܡܢܚܬ ܠܗ ܐܘ ܢܡܘܣܐ ܘܐܦ ܦܘܩܕܢ̈ܐ، ܘܡܘܠܦ ܠܗ ܠܢ ܡܕܚܐ ܟܕ ܟܐܡܪ ܦܘܠܘܣ ܐܘ ܫܠܝܚܐ ܒܥܒܪܝܐ ܟܐܡܪ، ܕܠܐ ܒܝܙܐ ܕܐܕܡܐ ܠܐ ܟܗܘܐ مسامحة. ܒܥܒܪܝܐ. ܡܠܗ ܕܠܐ ܒܝܙܐ ܕܐܕܡܐ ܠܝܬܐ مسامحة، ܠܝܬܐ مغفرة ܠܐܘ إنسان. ܚܙܝܢܐ ܗܪܟܐ ܗܫ ܟܡܕܐܘܡ ܒܨܒܘܬܐ ܕܕܒܚܐ. ܘܛܠܒ ܠܗ ܡܢܗ ܕܡܩܪܒܝ ܕܒܚܐ ܘܒܫܟܠܐ ܕܓܠܒܐ ܕܡܩܪܒ ܐܝ ܬܫܥܝܬܐ ܕܐܘ ܦܘܪܩܢܐ ܒܚܝܪܬܐ ܗܘܟܐ ܕܩܕܪ ܐܘ إنسان ܦܗܡ ܠܗ ܕܪܓܐ ܒܕܪܓܐ ܘܐܫܡܐ ܐܫܡܐ. ܘܐܕܝܥܝ ܐܢ ܢܫ̈ܐ ܐܝܕܗ ܒܚܬܐ ܕܟܡܝܬܘܩܕܐ، ܐܝܕܗ ܒܚܬܐ ܕܚܛܝܬܐ، ܐܝܕܗ ܒܚܬܐ ܕܚܘܒܐ ܘܚܛܗ̈ܐ، ܐܝܕܗ ܒܚܬܐ ܕܐܘ ܫܠܡܐ، ܐܝܕܗ ܒܚܬܐ ܕܐܘ ܦܨܚܐ، ܘܗܘܠܗ ܠܢ ܥܐܕ̈ܐ، ܟܠܝܢ ܗܢܝ ܪܡܙܐ ܗܘܝܢܐ ܠܓܢ ܡܩܪܒܝ ܐܝ ܨܘܪܬܐ ܕܐܘ ܡܪܝܕܢ ܝܫܘܥ ܡܫܝܚܐ، ܕܡܘܠܦܝ ܐܘ ܥܡܐ ܐܝ ܩܝܡܐ ܪܒܬܐ ܐܘ ܛܝܡܐ ܪܒܐ ܠܝ كفارة ܕܡܫܝܚܐ، ܠܐܘ ܩܘܪܒܢܐ ܕܡܫܝܚܐ. ܗܠ ܕܡܬܒܬ ܠܗ ܐܦ ܦܘܩܕܢܢܝ ܘܐ ܪܡܙܢܝ ܒܗܘܢܐ ܕܝ ܐܘܡܬܐ ܝܗܘܕܝܬܐ، ܘܛܪܐ ܠܗ ܠܗ ܟܕ ميراث ܠܝ ܢܫܘܬܐ ܘܗܘܝ ܠܗܝܩܘܬܐ ܕܐ ܙܕܝܩ̈ܐ ܕܐܠܗܐ ܠܐܘ ܐܡܪܐ ܫܡܝܢܐ ܐܘ ܩܕܝܫܐ ܗܘ ܕܟܛܥܢ ܐܝ ܚܛܝܬܐ ܕܐܘ ܥܠܡܐ. ܘܟܡܟܡܠ ܐܠܗܐ ܐ ܕܘܒܪܐ ܕܗ، ܟܡܚܕܪ ܐܘ ܗܘܢܐ ܕܐܘ ܥܠܡܐ ܠܝ ܡܝܬܝܬܐ ܕܡܫܝܚܐ. ܡܣܡ ܠܗ ܗܘܠܗ ܠܢ ܟܗܢ̈ܐ، ܗܘܠܗ ܠܢ ܢܒܝ̈ܐ، ܠܓܢ ܡܘܠܦܢܐ ܐ ܦܘܩܕܢ̈ܐ ܘܐ وصايا. ܘܡܙܗܪ ܠܗ ܠܢ ܒܘ ܪܘܓܙܐ ܒܘ غضب ܕܐܠܗܐ، ܗܘ ܟܕܐܬܐ ܐܥܠܝܢ ܗܟܐ ܕܠܐ ܬܝܒܝ. ܐܠܐ ܟܠܗ ܚܛܢ. ܡܢ ܪܒܬ̈ܐ ܠܐ ܡܠܦܢܬ̈ܐ، ܠܐ ܚܟܝܡܬ̈ܐ، ܠܐ ܡܠܟܬ̈ܐ، ܟܠܗ ܚܛܢ. ܠܐ ܩܕܪ ܢܫܐ ܕܐܬܐ ܡܟܠܨ ܐܝ ܢܫܘܬܐ. ܘܟܚܙܝܢܐ ܒܬܪ ܐܠܗܐ ܡܣܠܡ ܠܗ ܠܢ ܠܝ ܓܠܘܬܐ. ܘܡܠܝ ܐܘ مكتب ܙܒܢܐ ܕܐܬܐ، ܗܐ ܕܩܪܐ ܒܘ ܟܬܒܐ ܩܕܝܫܐ ܝܬܝܩܝ ܥܬܝܩܬܐ ܟܚܙܐ ܐ تأديبات ܘܐ ضربات ܕܐܠܗܐ، ܟܠܗ ܒܣܒܒ، ܝܥܢܝ، ܕܝ ܒܝܫܘܬܐ ܕܟܣܝܡܝ ܠܗ ܗܘܐ، ܐܘ شر ܕܟܣܝܡܝ ܠܗ ܗܘܐ، ܘܕܗܘܢ ܗܘܐ ܓܪܝܥܐ ܠܝ ܒܝܫܘܬܐ ܘܠܝ ܚܛܝܬܐ. ܗܠ ܕܡܫܟܐ ܒܝ ܡܚܝܠܘܬܬܐ ܘܝ ܣܢܝܩܘܬܬܐ ܠܝ ܡܝܬܝܬܐ ܕܐܘ ܡܟܠܨܢܐ. ܟܕ ܟܐܡܪ ܕܘܝܕ ܢܒܝܐ: ܡܪ ܡܝ ܫܡܝܕܘܟ ܚܘܪ ܥܠ ܒܢܝ̈ܢܫܐ ܘܚܘܪ ܐܥܠܝܢ، ܟܝܬ ܢܫ̈ܐ ܟܦܗܡ ܘܟܛܠܒ ܐܠܗܐ، ܟܠܗ ܡܣܟܪܝ، ܟܠܗ ܚܪܝܒܝ، ܠܝܬܐ ܡܢ ܟܣܝܡ ܟܝܢܘܬܐ ܠܝܬܐ ܘܠܘܚܐ. ܒܬܪ ܥܡܘ ܙܒܢܐ، ܐܕ ܙܕܝܩ̈ܐ ܕܐ ܝܗܘܕܝ̈ܐ ܟܐ ܡܥܠܝ ܗܘܘ ܨܠܘ̈ܬܐ ܘܟܐ ܛܠܒܝ ܗܘܘ: ܚܝܝܬܐ ܝܐ ܪܒ ܐܝܬܘܟ، ܝܐ ܪܒ ܡܫܕܪ ܐܘ ܡܫܝܚܝ ܕܘܟ، ܐܘ ܡܚܠܨܢܝ ܕܘܟ ܠܓܢ ܡܚܠܨ ܠܢ. ܟܕܘܢ ܒܝܐ ܐܫܥܝܐ، ܟܕ ܗܘܟܐ ܢܒܝܘܬܐ ܥܠ ܠܫܢܐ ܕܝ ܢܫܘܬܐ ܟܐ ܡܫܓܠ ܗܘܐ: ܝܐ ܪܒ ܚܘܙܝ ܕܦܬܚܬ ܐܝ ܫܡܝܐ ܘܢܚܬܬ ܡܓܒܘܟ ܘܗܝܙܬ ܐܕ ܛܘܠܢ̈ܐ. ܙܢܐ ܠܘ ܕܘܒܪܐ ܕܐܢ ܐܪܒܥܐ، ܐܠܗܐ ܟܡ ܚܕܪ ܗܘܢܐ ܕܝ ܢܫܘܬܐ ܠܝ ܡܬܓܫܡܢܘܬܐ ܐܠܗܝܬܐ ܒܢܒܝܘ̈ܬܐ. ܐܝܕܢ ܒܝ ܩܕܡܝܬܐ ܗܪܓܐ ܕܝ ܕܒܚܬܐ، ܕܬܪܬܝ ܦܪܨܘܦܐ ܓܡܝܪܐ ܩܕܝܫܐ ܡܨܥܝܐ، ܕܬܠܬܐ ܥܡܐ ܕܝܠܢܝܐ ܐܠܗ ܓܕܬܐ ܡܢܗ، ܥܕܐ ܕܐܢ ܐܪܒܥܐ ܗܝ ܐܢܒܝܘ̈ܬܐ. ܢܛܪ ܐܠܗܐ ܟܠܗ ܐܕ ܕܪ̈ܐ ܘܐܕ ܙܒܢ̈ܐ ܘܐܢܒܝ̈ܐ ܒܟܠܗ ܐܕ ܕܪ̈ܐ ܕܟܬܒܝ ܐܢܒܝܘ̈ܬܐ ܒܕܩܐ ܪܒܬܐ ܓܠܒܐ ܥܠ ܐܝ ܡܝܬܝܬܐ ܕܡܫܝܚܐ. ܟܬܘܒܐ ܥܠ ܐܝ ܫܫܠܬܐ ܕܘ ܢܣܒܝ ܕܗ ܡܝ ܟܘ ܓܕܬܐ، ܥܠ ܐܘ ܡܘܠܕܝ ܕܗ ܡܝ ܝܠܕܬܐ ܐܠܗܐ، ܐܝ ܕܘܟܬܐ ܕܘ ܡܘܠܕܝ ܕܗ، ܐܝ ܝܠܦܢܝ ܕܗ، ܘܟܬܘܒܐ ܓܠܒܐ ܡܝܕܢ̈ܐ ܕܩܣܬܐ ܥܠ ܐ ܚܫܝ ܕܗ، ܘܐܝ ܙܩܝܦܘܬܝ ܕܗ، ܘܐܘ ܡܘܬܝ ܕܗ، ܘܐܝ ܩܝܡܝ ܕܗ ܡܘ ܡܘܬܐ، ܘܐܘ ܣܘܠܩܝ ܕܗ. ܟܠܗ ܐܢܒܝܘ̈ܬܐ ܒܝ ܥܬܝܩܬܐ ܙܬܪ ܡܝ 300 ܢܒܝܘ̈ܬܐ ܟܐ ܟܬܒܝ ܒܕܩܐ ܡܘ ܡܘܠܕܐ ܕܡܫܝܚܐ ܗܠ ܠܘ ܣܘܠܩܝ ܕܗ. ܐܘ ܡܝܕܢܐ ܟܠܗ ܩܝܐ ܩܢܐ ܐܘ ܥܠܡܐ ܕܚܙܢ ܐܢܒܝܘ̈ܬܢܝ ܕܠܐ ܗܘܐ ܓܒܝܢ ܕܘܟܬܐ ܠܘ شكوك ܠܐ ܟܫܠܐ، ܕܐܢܘ ܗܢܝ ܐܢܒܝܘ̈ܬܢܝ ܟܠܗ ܗܘܢ ܒشخص ܚܕ، ܦܪܨܘܦܐ ܚܕ، ܗܝ ܝܫܘܥ ܡܫܝܚܐ. ܕܒܝܢܐ ܗܘܟܐ ܟܕ ܡܬܠܐ ܥܠ ܚܕ ܡܢ ܢܒܝܘ̈ܬܢܝ، ܕܐܕܝܥܝ ܗܝ ܝܐ ܐܘ ܡܚܠܨܢܐ ܘܐܘ ܦܪܘܩܐ. ܐܝܢܐ ܩܕ ܐܬܢ ܥܡ ܓܘܫ̈ܐ ܠܒܝܬ ܠܚܡ ܟܪܟܝ ܗܘܘ ܥܠ ܐܘ ܡܘܠܕܐ ܕܐ ܝܗܘܕܝ̈ܐ، ܐܘ ܡܠܟܐ ܕܐ ܝܗܘܕܝ̈ܐ. ܗܝܪܘܕܣ ܫܡܐ ܫܕܪ ܠܗ ܒܬܪܝܢ. ܡܪ ܠܗ ܠܢ ܐܝܢܐ ܩܐ ܚܙܘܬܘ ܠܗ ܗܘ ܠܝ ܚܒܪܐ ܐܢܣܬܐ ܕܐܬܢܐ ܕܣܓܕܢܐ ܐܠܗ. ܘܗܝ ܗܪܟܐ ܡܣܡ ܠܗ، ܒܕܐ ܠܗ ܟܐ ܟܪܟ ܣܝܡ تعقيب ܡܢ ܝܐ ܗܢܐ ܘܐܝܟܐ ܟܡܝܬܘܠܕ. ܩܪܐ ܠܗ ܐ ܟܗܢ̈ܐ ܘܐ ܣܦܪ̈ܐ ܕܘ ܥܡܐ ܕܘ ܝܗܘܕܝܐ ܘܡܫܐܐ ܠܗ ܠܢ: ܐܝܟܐ ܟܐ ܡܘܠܕ ܐܘ ܡܫܝܚܐ؟ ܩܡ ܗܪܟܐ ܟܡܝ ܠܗ ܐܝ ܢܒܝܘܬܐ ܒܝ ܥܬܝܩܬܐ، ܟܡܝ ܒܒܝܬ ܠܚܡ ܡܝܬܘܠܕ، ܒܝܬ ܠܚܡ ܕܝܗܘܕܐ، ܥܠ ܗܘܟܐ ܟܬܝܒܐ ܝܐ ܒܘ ܢܒܝܐ: ܘܗܬ ܝܐ ܒܝܬ ܠܚܡ ܡܝ ܐܪܥܐ ܕܝܗܘܕܐ، ܠܬܬ ܐܝ ܢܥܡܬܐ ܒܝܢܬܐ ܕܐ ܡܕܒܪ̈ܢܐ ܕܝܗܘܕܐ، ܥܠ ܡܢܟ ܓܢܦܩ ܐܘ ܡܕܒܪܢܐ ܗܘ ܕܓܡܕܒܪ ܐܘ ܥܡܝ ܕܝ ܝܣܪܝܠ. ܙܐ ܗܘܬܐ ܢܒܝܘܬܐ ܥܠ ܐܘ ܡܘܠܕܐ ܕܘ ܡܪܝܐ ܕܢ ܝܫܘܥ ܡܫܝܚܐ ܡܝ ܒܝܬ ܠܚܡ. ܠܝܬ ܡܕܐ تصادف. ܟܠܗ ܡܥܝܪܐ ܗܘܐ ܒܝ ܥܬܝܩܬܐ. ܙܢܐ ܠܝ ܢܩܙܐ ܕܚܡܫܐ ܐܘ ܕܘܒܪܐ ܕܐܠܗܐ ܡܬܣܡ ܠܗ ܣܬܐ ܩܢܐ ܡܩܪܒ ܐܝ ܡܬܓܫܡܢܘܬܐ ܘܐܘ ܡܘܠܕܐ ܕܡܫܝܚܐ ܪܡܙܐ ܕܝܠܢܝܐ ܒܝ ܡܬܓܫܡܢܘܬܐ ܕܡܫܝܚܐ ܡܝ ܥܬܝܩܬܐ. ܟܬܒܐ ܒܝ ܥܬܝܩܬܐ ܓܠܒܐ ܪܡܙܐ ܟܐ ܡܫܓܠܝ ܩܪܝܚܐ ܥܠ ܐܝ ܡܬܓܫܡܢܘܬܐ ܕܝ ܡܠܬܐ ܕܐܠܗܐ. ܚܕ ܡܢܗ ܡܝܕܝܢܐ ܐܝ ܫܒܠܬܐ ܕܝܥܩܘܒ، ܝܥܢܝ ܗܢܐ ܐܘ سلم، ܒܚܠܡܐ ܚܙܐ ܠܗ سلم ܡܝ ܐܪܥܐ ܗܠ ܠܝ ܫܡܝܐ، ܚܙܘܬܘ ܗܘܟܐ ܒܝ ܨܘܪܬܐ، ܘܚܙܐ ܠܗ ܐ ܡܠܐܟ̈ܐ ܟܐ ܝܣܩܝ ܘܟܐ ܢܚܬܝ ܥܠ ܐܝ ܫܒܠܬܬܐ، ܘܐܘ ܡܪܝܐ ܟܠܝܐ ܝܐ ܒܘ ܦܠܓܐ. ܗܢܐ ܪܡܙܐ ܠܡܢ ܗܘܐ؟ ܪܡܙܐ ܗܘܐ ܠܝ ܡܬܓܫܡܢܘܬܐ ܕܡܫܝܚܐ ܡܝ ܝܠܕܬ ܐܠܗܐ، ܗܘ ܕܡܨܪ ܠܗ ܐܝ ܫܡܝܐ ܒܝ ܐܪܥܐ. ܘܩܝܐ ܒܘ ܦܠܓܐ، ܚܙܝܢܐ ܐܘ ܟܪܣܐ ܕܝ ܝܠܕܬ ܐܠܗܐ، ܐܘ ܟܪܣܐ ܕܘ إنسان ܒܘ ܦܠܓܐ ܝܐ. ܡܝܬܘܠܕ ܡܝ ܟܪܣܐ ܕܝ ܝܠܕܬ ܐܠܗܐ. ܘܐܘ ܡܝܕܢܐ ܚܙܐ ܠܢ ܠܗ ܐܚܢܐ ܒܝ ܚܕܬܐ، ܐܝܢܐ ܩܕ ܚܙܝܢܐ ܡܠܐܟ̈ܐ ܒܕܐ ܠܢ ܟܐ ܢܚܬܝ. ܐܘ ܓܠܝܢܐ ܚܪܝܐ ܐܘܢܒܝܐ ܚܪܝܐ ܒܝ ܥܬܝܩܬܐ ܗܝܐ ܡܠܐܟܝܐ، ܝܥܢܝ 400 ܐܫܢ̈ܐ ܡܩܡ ܡܐ ܡܫܝܚܐ. ܡܐ ܡܠܐܟܝ ܗܘܠ ܝܘܚܢܢ ܐܘ ܡܥܡܕܢܐ، ܠܬܝ ܩܠܐ ܡܝ ܫܡܝܐ، ܠܐ ܢܒܝܘܬܐ، ܠܐ ܡܠܐܟܐ، ܠܐ ܢܒܝܐ، ܠܐ ܬܡ ܡܕܐ. ܣܟܝܪ ܟܠ ܡܕܐ ܒܝܢ ܕܝ ܫܡܝܐ ܕܝ ܐܪܥܐ. ܚܙܝܢܐ ܗܪܟܐ ܒܣܒܘܣܐ ܕܟܐ ܡܝܚܕܪܐ، ܩܕ ܐܬܝ ܐܘ ܙܒܢܐ، ܡܝܚܕܪ ܠܘ ܡܪܝܕܢ ܝܫܘܥ ܡܫܝܚܐ، ܟܐ ܚܙܝܢܐ ܐܡ ܡܠܐܟ̈ܐ. ܡܠܐܟܐ ܟܢܦܩ ܠܙܟܪܝܐ، ܡܠܐܟܐ ܟܢܦܩ ܠܝܠܕܬ ܐܠܗܐ ܡܪܝܡ، ܡܠܐܟܐ ܒܬܪ ܟܢܦܩ ܠܝܘܣܦ ܒܘ ܚܠܡܐ، ܡܠܐܟ̈ܐ ܟܢܦܩܝ ܒܘ ܡܘܠܘܕܐ ܠܪ̈ܥܝܐ، ܘܗܘܟܐ ܟܐ ܚܙܝܢܐ ܓܠܒܐ ܡܠܐܟ̈ܐ ܒܕܠܐ ܟܢܚܬܝ ܘܟܝܣܩܝ ܡܝ ܫܡܝܐ ܠܝ ܐܪܥܐ. ܡܝܕܝܢܐ ܐܘ ܪܡܙܐ ܕܬܪܬܝ ܐܝ ܣܢܝܐ ܕܠܐ ܟܐ ܝܩܕܐ. ܐܝ ܣܢܝܐ ܡܢܝܐ ܗܝܐ ܕܘ ܡܐ ܢܥܡܬܐ ܗܘܐ، ܡܘܫܐ ܥܠ ܐܘ ܛܘܪܐ ܚܙܐ ܠܗ ܠܗ، ܟܐ ܝܩܕܐ، ܐܠܐ ܠܐ ܟܐ ܝܩܕܐ. ܝܥܢܝ ܟܝܬ ܢܘܪܐ ܐܝܒܐ، ܐܝ ܣܢܝܬܐ ܠܐ ܟܐ ܝܩܕܐ. ܘܐܝ ܣܢܝܐ، ܐܝ ܕܘ ܡܬܐ ܠܐ ܟܐ ܝܩܕܐ ܗܝܐ ܪܡܙܐ ܕܐܝ ܐܠܗܘܬܐ ܕܢܚܝܬܐ ܒܘ ܟܪܣܐ ܕܝ ܝܠܕܬ ܐܠܗܐ، ܕܠܐ ܡܐ ܝܩܕܐ. ܗܬܣܬܐ ܚܕܐ ܡܢ ܪܡܙܐ ܗܘܐ. ܙܢ ܠܘ ܪܡܙܐ ܕܬܠܬܐ ܗܝܐ ܐܘ ܡܢܐ. ܐܘ ܡܢܐ ܗܝܐ ܐܘ ܠܚܡܐ ܫܡܝܢܐ ܗܢܐ ܕܗܘܠܐ ܠܗ ܠܘ ܥܡܐ ܕܝܣܪܝܠ ܒܘ ܡܕܒܪܐ، ܐܝܢܐ ܩܡ ܣܟܪܝ ܗܘܐ ܒܘ ܡܕܒܪܐ، ܦܐܫܝ 40 ܫܢ̈ܐ ܡܘܟܠܢ ܗܘܐ ܡܘ ܡܢܐ. ܘܗܢܣܬܐ ܪܡܙܐ ܠܘ ܡܪܝܕܢ ܝܫܘܥ ܡܫܝܚܐ، ܐܘ ܠܚܡܐ ܫܪܝܪܐ، ܐܘ ܠܚܡܐ ܫܡܝܢܐ، ܗܘ ܕܟܐ ܡܟܠܨ ܐܘ إنسان ܘܕܟܐ ܦܪܩ ܠܗ. ܘܐܘ ܡܪܝܕܢ ܝܫܘܥ ܡܫܝܚܐ ܡܫܓܐ ܠܗ ܒܪܘܝܚܘܬܐ ܒܘ ܓܠܝܘܢ ܕܝܘܚܢܢ ܕܢܫܬܐ ܥܠ ܗܝܐ ܐܘ ܠܚܡܐ ܕܚܝ̈ܐ ܘܒܣܪ ܡܪܠܗ ܥܠ ܐܘ ܦܓܪܝܕܗ ܘܐ ܕܡܝܕܗ ܟܠܗ ܒܘ ܓܠܝܘܢ ܕܝܘܚܢܢ ܕܢܫܬܐ ܟܐ ܡܫܓܠ ܩܪܝܚܐ ܥܠ ܐܘ ܡܝܕܢܐ. ܐܘ ܪܡܙܐ ܕܐܪܒܥܐ ܗܝܐ ܐܠ ܠܘܚܐ ܕܦܩܕܢ̈ܐ. ܐܠ ܠܘܚܐ ܕܝܣܩ ܡܘܫܐ ܠܘ ܛܘܪܐ ܘܡܕܠܐ ܠܢ. ܗܢܝ ܐܠ ܠܘܚܢܝ ܕܟܬܘܐ ܐܦܐ ܡܠܬܐ ܕܐܠܗܐ. ܘܗܢܐ ܪܡܙܐ ܕܝܠܕܬ ܐܠܗܐ ܕܛܥܢ ܠܗ ܐܘ ܩܢܘܡܐ ܕܝ ܡܠܬܐ ܕܐܠܗܐ ܠܘܓܠ ܕܟܪܣܐ. ܐܠ ܠܘܚܐ ܪܡܙܐ ܠܝܠܕܬ ܐܠܗܢ̈ܐ ܐܠܝ ܟܐ ܛܥܢܐ ܗܘܐ ܐܝ ܡܠܬܐ ܕܐܠܗܐ. ܡܝܕܝܢܐ ܐܘ ܪܡܙܐ ܕܚܡܫܐ، ܐܘ ܡܫܟܢܐ ܕܝ ܣܗܕܘܬܐ. ܗܝܐ ܐܝ ܥܕܬܐ ܩܡܝܬܐ ܕܝܗܘܕܝ̈ܐ ܗܘܐ، ܚܕ ܗܪܟܐ ܟܐ ܚܙܘܬܘ ܠܗ ܒܨܪܬܐ، ܘܟܠܗ ܐܗܢܢܝ ܕܐܝܒܐ ܐܠܗܐ ܡܪܠܗ ܠܡܘܫܐ ܘܠܐܗܪܘܢ ܕܣܝܡܝ ܠܗ، ܘܟܠܗ ܟܬܐ ܪܡܙܐ ܥܠ ܡܫܝܚܢ̈ܐ. ܟܐ ܒܥܠܢ ܙܒܢܐ ܕܫܪܚܝܢܢ ܟܠܝܢ، ܐܠܐ ܗܪܟܐ ܟܐ ܚܙܝܢܐ ܕܐܠܗܐ ܢܩܕ ܡܫܓܠ ܗܘܐ ܥܡ ܡܘܫܐ، ܢܦܩ ܗܘܐ ܥܝܒܐ ܥܠ ܕܘ ܡܫܟܢܐ، ܘܡܘܫܐ ܙܐ ܗܘܐ ܐܠܗܐ ܡܫܓܠ ܗܘܐ ܒܘܣܛܐ ܕܗ. ܘܐܘ ܡܫܟܢܐ ܗܢܐ ܪܡܙܐ ܠܝܠܕܬ ܐܠܗܐ، ܕܛܥܢ ܠܗ ܠܘܓܠ ܕܝܕܗ ܐܘ ܐܒܪܐ ܕܐܠܗܐ، ܐܝ ܡܠܬܐ ܕܐܠܗܐ. ܐܘ ܪܡܙܐ ܕܢܫܬܐ ܗܝܐ ܐܝ ܡܢܘܪܬܐ ܕܗܒܢܝܬܐ ܗܝ ܕܟܐ ܡܝܬܚܬܐ ܗܘܐ ܒܘ ܡܫܟܢ ܕܝ ܣܗܕܘܬܐ. ܗܝ ܕܟܐ ܒܝܐ ܗܘܐ ܒܗܪܐ ܘܟܐ ܡܢܗܪܐ ܗܘܐ. ܗܝܐ ܪܡܙܐ ܕܝܣܐ ܠܝ ܡܝܕܢ ܐܝ ܩܕܫܬܐ ܝܠܕܬ ܐܠܗܐ ܕܡܬܓܫܡ ܠܗ ܡܢܗ ܐܘ ܡܪܝܕܢ ܝܫܘܥ ܡܫܝܚܐ ܐܘ ܢܗܪܐ ܕܘ ܥܠܡܐ، ܐܘ ܢܗܪܐ ܫܪܝܪܐ. ܡܢ ܪܡܙܐ ܣܬܐ ܟܬܠܢ ܐܘ ܩܨܬܐ ܕܘ ܡܢܐ. ܐܘ ܩܨܬܐ ܕܘ ܡܢܐ ܗܢܐ ܣܬܐ ܚܕ ܗܘܟܐ ܟܐ ܚܙܘܬܘ ܠܗ ܒܨܪܬܐ، ܩܨܬܐ ܟܐ ܡܝܬܚܬ ܗܘܐ ܐܝܒܗ ܐܘ ܡܢܐ ܕܝ ܫܡܝܐ، ܗܢܐ ܕܟܐ ܐܟܠܝ ܗܘܐ ܐܘ ܥܡܐ ܕܝܣܪܝܠ ܒܝ ܒܪܝܐ، ܘܗܢܐ ܡܚܬܝ ܠܗ ܗܘܐ ܒܝ ܩܝܒܘܬܐ ܕܝ ܣܗܕܘܬܐ. ܗܝܐ ܘܐܝ ܩܝܣܐ ܕܐܗܪܘܢ ܘܡܚܬܝ ܗܘܐ ܣܬܐ ܐ ܦܩܕܢ̈ܐ، ܐ وصايا ܕܐܠܗܐ ܕܢܗܘܠܐ ܠܢ ܥܠ ܐܝܕܐ ܕܡܘܫܐ. ܐܘ ܩܨܬܐ ܗܢܐ ܗܝܐ ܣܬܐ ܪܡܙܐ ܕܝܠܕܬ ܐܠܗܐ، ܩܝܐ ܐܘ ܡܢܐ ܡܠܢ ܡܢܝܐ ܗܝܐ ܡܫܝܚܝܐ. ܠܘܓܠ ܕܘ ܩܨܬܐ، ܗܪܟܐ ܟܐ ܚܙܝܢܐ ܕܛܥܢ ܠܗ ܝܠܕܬ ܐܠܗܐ ܒܟܪܣܐ ܐܘ ܡܪܝܕܢ ܝܫܘܥ ܡܫܝܚܐ ܕܗܝܐ ܗܘܐ ܐܘ ܡܢܐ ܫܪܝܪܐ. ܐܘ ܪܡܙܐ ܐܚܪܢܐ ܣܬܐ ܐܝ ܚܛܪܐ ܕܐܗܪܘܢ. ܐܝ ܚܛܪܬܐ ܠܓܢ ܕܐܠܗܐ ܡܢܩܐ ܗܘܐ ܠܗ ܟܗܢܐ، ܡܪܠܗ ܠܡܘܫܐ ܐܡܪܠܗ ܬܪܘܨܢ ܟܠܗ ܐܫܒܛ̈ܐ ܡܚܬܝ ܐܗ ܩܝܣܣܐ، ܐܗ ܚܛܪܣܐ ܡܚܬܢܗ ܒܐܝ ܐܪܥܐ، ܗܝܘ ܐܝ ܚܛܪܐ ܕܓܘ ܝܘܥܝܘ ܘܓܘ ܕܒܝܘ ܦܝܪܐ، ܗܘ ܝܘ ܗܝܐ ܟܬܘܐ ܡܢܩܝܘ ܟܕ ܟܘܗܢܐ ܡܕܒܪ ܐܘ ܡܕܒܚܐ ܩܘܡܐ ܕܐܠܗܐ. ܘܗܪ ܟܐ ܟܐ ܚܘܙܝܢܐ ܐܝ ܚܛܪܣܐ ܕܘ ܝܥܝܘ ܕܠܐ ܙܪܥܐ، ܕܠܐ ܡܝ̈ܐ، ܕܠܐ ܥܦܪܐ، ܪܡܙܐ ܠܘ ܡܪܝܕܢ، ܐܘ ܡܘܠܕܐ ܕܘ ܡܪܝܕܢ ܝܫܘܥ ܡܫܝܚܐ، ܡܝܠܕܬ ܐܠܗܐ ܕܠܐ ܙܪܥܐ ܕܒܫܪ. ܝܥܢܝ ܕܠܐ ܓܒܪܐ، ܛܥܝܢܐ ܘܡܘܠܕ ܠܗ ܐܘ ܡܪܝܕܢ ܝܫܘܥ ܡܫܝܚܐ. ܦܐܫ ܐܘ ܪܡܙܐ ܚܪܐ، ܟܬܠܢ ܒܫܪܐ ܪܡܙ̈ܐ ܓܠܒܐ ܝܢܐ، ܒܣ ܗܘܟܐ ܡܕܠܝ ܟܡܐ ܪܡܙ̈ܐ، ܐܘ ܬܪܥܐ ܕܚܙܩܝܐܝܠ ܕܚܙܐ ܠܗ ܠܗ ܒܝ ܓܠܝܘܢܝܕܐ، ܚܙܐ ܠܗ ܡܘ ܟܐ ܐܡܪ، ܟܐ ܐܡܪ ܐܘ ܬܪܥܢܐ ܟܬܘܐ ܣܟܝܪܐ ܘܠܐ ܟܐ ܡܦܬܚ ܘܠܐ ܟܐ ܥܒܪ ܡܢܗ ܐܢܣܢ، ܒܪܢܫܐ، ܥܠ ܐܘ ܡܪܝܐ ܐܘ ܐܠܗܐ ܕܝܣܪܝܠ ܥܒܪ ܡܢܗ ܘܟܐ ܦܐܫ ܣܟܝܪܐ. ܗܪ ܟܐ ܡܘ ܟܐ ܦܗܡܝܢܐ ܡܢ ܒܝܘܬܬܐ، ܐܘ ܬܪܥܢܐ ܪܡܙܐ ܠܝ ܩܕܫܬܐ ܕܟܝܬܐ ܝܠܕܬ ܐܠܗܐ ܝܘ، ܘܕܥܒܪ ܐܘ ܡܪܝܕܢ ܐܝܒܗ ܪܡܙܐ ܠܘ ܛܥܢܐ ܩܕܝܫܐ ܕܛܥܝܢܐ ܐܝܒܗ، ܘܢܦܩ ܡܢܗ ܪܡܙܐ ܠܘ ܡܘܠܕܐ، ܝܥܢܝ ܐܘ ܡܘܠܕܐ ܕܘ ܡܪܐ، ܕܐܝ ܕܪܒܐ ܦܪܨܘܦܐ ܟܐ ܡܝܬܘܠܕ ܡܝ ܒܬܘܠܬܐ ܕܠܐ ܙܪܥܐ ܕܒܫܪ، ܘܟܐ ܐܡܪ ܐܘ ܬܪܥܢܐ ܟܐ ܦܐܫ ܣܟܝܪܐ، ܐܘ ܡܥܢܐ ܕܗܢܐ ܪܡܙܐ ܕܝܠܕܬ ܐܠܗܐ ܗܝܐ ܐܡܝܢܐܝܬ ܒܬܘܠܬܐ. ܠܐܟܐ ܕܟܡܝ، ܝܥܢܝ، ܥܡ̈ܐ ܐܚܪ̈ܢܐ ܘܗܪܝܛܝܩܝ̈ܐ ܐܚܪ̈ܢܐ ܟܡܝ ܝܠܕܬ ܐܠܗܐ ܛܥܝܢܐ ܘܐܬܝ ܒܬܪ ܡܝ ܡܫܝܚܐ ܢܥܝܡܐ ܘܟܬܘܐ ܠܗ ܢܥܝܡܐ. ܐܘ ܟܬܒܐ ܡܩܕܫܐ ܠܐ ܟܐ ܡܩܒܠ ܐܘ ܡܝܕܢܐ ܘܐܢ ܢܒܝܘܬ̈ܐ ܟܐ ܡܓܘܠܝ ܥܠ ܐܘ ܡܝܕܢܐ ܘܐܒܗܬ̈ܐ ܩܕܝܫ̈ܐ ܡܬܒܬܐ ܐܘ ܡܝܕܢܐ، ܒܣ ܝܢܐ ܕܘܣܬ ܘܒܘ ܡܫܠܡܢܘܬܐ ܕܐܒܗܬ̈ܐ. ܕܥܪܢ ܩܐ ܚܪܬܐ ܐܘܟܐ ܡܕܟܪܢܐ ܒܐܢ ܢܘܩܙ̈ܐ، ܐܠܗܐ ܗܘܠܗ ܗܪܓܐ ܒܝ ܕܒܚܬܐ، ܕܬܪܬܝ ܦܪܨܘܦܐ ܓܡܝܪܐ ܘܩܕܝܫܐ ܘܡܨܥܝܐ ܒܝܢ ܕܝ ܐܢܫܘܬܐ، ܕܬܠܬܐ، ܥܡܐ ܕܝܠܢܝܐ ܕܐܬܐ ܡܢܗ، ܒܬܪ ܐܢ ܢܒܝܘܬܐ، ܒܬܪ ܐܚܢܢ ܚܙܐ ܠܢ ܪܡܙ̈ܐ ܕܝܠܢܝ̈ܐ ܥܠ ܐܝ ܡܬܓܫܡܢܘܬܐ، ܐܥܕܐ ܟܐ ܥܒܪܝܢܐ ܒܝ ܢܘܩܙܐ ܕܚܡܫܐ، ܐܘ ܐܝ ܢܘܩܙܐ ܕܢܫܬܐ، ܨܒܘܬܐ ܗܘܢ ܒܒܪܝܬܐ ܕܡܚܕܪܝ ܠܝ ܡܬܓܫܡܢܘܬܐ ܕܡܫܝܚܐ. ܚܘܙܝܢܐ ܡܢܗ. ܟܬܘܐ ܓܠܒܐ ܨܒܘܬܐ ܒܝ ܒܪܝܬܐ ܕܗܘܢ، ܡܢܗ ܦܘܠܝܛܝܩܝ̈ܐ ܘܝܢܐ، ܡܢܗ ܡܪܕܘܬܢܝ̈ܐ ܘܝܢܐ، ܡܚܕܪܐ ܕܡܣܬܩܒܠܝ، ܕܡܩܒܠܝ ܐܘ ܩܢܘܡܐ ܕܘ ܐܒܪܐ، ܗܘ ܕܡܘܝܕ ܓܫܡܐ ܘܡܝܬܘܠܕ ܒܘ ܙܒܢܐ. ܒܩܕܡܝܬܐ، ܐܘ ܒܪܒܙܐ ܪܒܐ ܕܝܗܘܕܝ̈ܐ، ܥܡ ܡܠܦܢܬ̈ܐ ܒܝ ܓܠܘܬܐ، ܝܥܢܝ ܢܦܝܩܝ ܡܒܪܒܙܝ ܡܝ ܐܘܪܫܠܡ ܒܟܠܗ ܒܪܝܬܐ، ܡܣܡܐ ܗܪܟܐ، ܡܘܒܠܐ ܐܥܡܝܢ ܐܝ ܢܒܝܘܬܐ ܓܕܐܬܐ ܐܘ ܡܣܝܐ، ܡܫܝܚܐ، ܗܘ ܕܓܕ ܡܟܠܨ ܐܝ ܐܢܫܘܬܐ ܘܟܬܘܐ ܐܘ ܦܪܘܩܐ ܕܗܘܝ ܐܘ ܘܥܕܐ ܘܐܢ ܢܒܝܘܬ̈ܐ ܐܥܠܗ. ܝܥܢܝ، ܟܕ ܥܡܐ ܐܙܠ ܠܝ ܓܠܘܬܐ، ܡܕܠܗ ܐܥܡܗ ܐܘ ܪܢܝܢܐ. ܟܝܒܢ ܐܚܢܢ ܐܕܝܘܡ ܡܫܝܠܝܢܐ ܪܘܚܢ ܟܕ ܣܘܪ̈ܝܝܐ ܢܦܝܩܝܢܐ ܡܘ ܒܝܬܝܕܢ ܘܡܘ ܐܬܪܝܕܢ ܘܡܐ ܐܬܪ̈ܘܬܝܕܢ. ܡܢ ܡܡܛܐ ܠܢ ܐܥܡܢ ܠܝ ܓܠܘܬܬ̈ܐ؟ ܡܢ ܡܘܠܦ ܠܢ ܐܥ ܡܢܝ ܕܚܝܕܪܝܢܐ؟ ܫܘܠܐ ܝܐ ܐܚܢܢ ܚܘܙܝܢܐ ܗܪܟܐ ܝܗܘܕܝ̈ܐ ܡܘܒܠܐ ܐܥܡܝܢ ܠܝ ܓܠܘܬܐ ܐܘ ܪܢܝܐ ܐܘ ܐܝ ܨܒܘܬܐ ܕܝ ܡܬܓܫܡܢܘܬܐ ܕܡܫܝܚܐ. ܢܘܩܙܐ ܕܬܪܬܝ، ܐܘ ܠܫܢܐ ܝܘܢܝܐ، ܠܫܢܐ ܝܚܝܕܝܐ ܗܘܐ، ܘܩܘܝ ܗܘܐ ܓܠܒܐ، ܗܘܝ ܠܗ ܗܘܐ ܚܝܠܐ ܘܥܫܝܢܐ ܗܘܐ، ܒܘ ܙܒܢܐ ܕܩܕܪ ܦܠܓܐ ܕܒܪܝܬܐ ܡܓܘܠܐ ܐܝܒܗ، ܘܡܣܡ ܠܗ ܣܬܐ ܡܢܗܪ ܠܗ ܐܘ ܗܘܢܐ ܕܘ ܥܡܐ، ܡܚܕܪ ܠܗ ܠܢ، ܠܓܢ ܕܡܩܒܠܝ ܐܝ ܡܝܬܝܬܐ ܕܘ ܦܪܘܩܐ. ܢܘܩܙܐ ܕܬܠܬܐ، ܟܝܬܐ ܢܘܣܟܐ ܫܒܥܝܢܝܬܐ ܫܡܐ ܕܝ ܥܬܝܩܬܐ. ܐ ܟܬܒ̈ܐ ܕܝ ܥܬܝܩܬܐ ܕܝ ܬܘܪܐ، ܠܝܬ ܗܘܐ ܡܟܢܐ ܕܡܬܪܓܡܝ ܠܫܢ̈ܐ ܐܚܪ̈ܢܐ. ܟ ܠܙܡ ܦܝܫܐ ܗܘܐ ܒܘ ܥܒܪܝܐ. ܗܠ ܟܬ ܗܘܐ ܓܠܒܐ ܫܪܛܐ ܕܩܫܝ̈ܐ ܥܠ ܐ ܟܬܒ̈ܐ ܕܟܬܒܝ ܐ ܣܦܪ̈ܐ ܕܝ ܬܘܪܐ. ܟܬ ܗܘܐ ܚܕ ܐܫܡܗ ܗܘܐ ܒܛܠܝܡܘܣ، ܡܠܟܐ ܝܘܢܝܐ ܒܐܠܟܣܢܕܪܝܐ ܗܘܐ. ܪܚܡ ܗܘܐ ܓܠܒܐ ܕܘܕܐ ܐ ܕܝܢ̈ܐ ܟܠܝܢ. ܦܐܫ ܓܒܐ ܚܨܪܐ ܐܘ ܕܝܢܢܐ ܕܝܗܘܕܝ̈ܐ، ܐܝ ܕܪܒܐ ܩܪܝܢܐ ܐܘ ܟܬܒ̈ܬܐ ܒܘ ܥܒܪܝܐ ܐܢܐ ܠܐ ܟܕܥܢܐ. ܟܠܗ ܐܡܪܐ ܠܘܚܐ ܚܡܘܪܒܝ ܕܒܡܨܪ، ܡܠܐ ܟܒܥܢܐ، ܐܘ ܟܬܒ̈ܬܟܘ ܗܢܐ ܡܬܪܓܡ ܠܘ ܝܘܢܝܐ ܩܢܐ ܕܩܕܪܢܐ ܩܪܝܢܐ ܠܗ. ܘܗܢܐ ܗܘܝ ܡܩܡ 300 ܫܢ̈ܐ ܡܩܡ ܡܫܝܚܐ. ܟܡܝܠܐ ܐܝ ܢܘܣܟܐ ܫܒܥܝܢܝܬܐ ܒܘ ܝܘܢܝܐ، ܢܩܝܠܐ ܡܘ ܥܒܪܝܐ ܠܘ ܝܘܢܝܐ. ܘ70 ܟܬܒ̈ܐ ܡܐ ܣܦܪ̈ܐ ܕܝܗܘܕܝ̈ܐ ܐܬܢ، ܘܗܘܐ ܢܩܝܠܘܝܬ̈ܐ ܘܡܚܕܪܢܐ ܘܟܠ ܚܕ ܡܕܠܗ ܣܦܪܐ ܘܣܡܠܗ ܠܗ ܘܟܬܒܠܗ ܠܗ. ܘܡܐ ܒܝܢܬܝܢ ܐܚܢܐ ܒܝ ܡܫܠܡܢܘܬܐ ܕܝ ܥܕܬܐ، ܡܪ ܫܡܥܘܢ ܨܒܐ ܗܝ ܚܕ ܡܐ ܟܬܒܢ̈ܝ ܘܝܢܐ. ܡܘܚܐ ܟܡܝܢܐ ܐܚܢܐ، ܗܘܝ ܗܘܐ ܥܡܪܗ ܙܕ ܡܐ 300 ܫܢ̈ܐ ܘܢܛܪ ܗܘܐ ܕܡܘܠܕ ܘܡܪܝܐ ܡܚܠܨܢܐ ܘܛܥܢܠܗ ܠܗ ܥܠ ܐܝܕܬ̈ܗ. ܚܙܝܢܐ ܐܝ ܢܘܣܟܬ̈ܐ ܡܥܘܢ ܠܗ ܓܠܒܐ ܒܘ ܦܪܣܐ ܕܢܒܝܘܬܐ ܘܡܚܕܪ ܠܗ ܐܘ ܕܪܒܐ ܩܘܡܐ ܕܝ ܡܬܝܬܐ ܕܡܫܝܚܐ. ܢܘܩܙܐ ܕܐܪܒܥܐ، ܐܝ ܫܘܠܛܢܘܬܐ ܕܝ ܐܡܦܪܛܘܪܝܐ ܕܪܘܡܐ، ܕܓܫܬ ܦܠܓܐ ܕܒܪܝܬܐ، ܗܘܝܠܗ ܗܘܐ ܫܘܠܛܢܐ ܥܠ ܐ ولايات ܘܐ دولة ܘܐ ܡܠܟܘܬܐ ܟܠܗ ܕܝ ܐܪܥܐ، ܡܢ ܣܡܠܗ ܐܝ ܐܡܦܪܛܘܪܝܐ ܕܪܘܡܐ، ܦܬܚܠܗ ܐ ܕܪܒܢ̈ܐ. ܝܥܢܝ ܣܡܠܗ ܕܪܒܢ̈ܐ ܩܢܐ ܕܐܘ ܥܡܐ ܠܝ ܬܓܪܘܬܐ، ܠܐ ܓܝܣܐ، ܕܩܕܪܝ ܡܛܢ ܚܝܦܐ ܠܐܝܢܐ ܢܘܩܙܐ ܕܒܥܝ ܡܛܠܗ ܒܐܪܥܬ̈ܐ ܕܠܬܚܬ ܡܝ ܫܘܠܛܢܘܬܬ̈ܐ. ܘܗܢܐ ܡܥܘܢ ܠܗ ܒܬܪ ܐ ܟܪܘܙܐ ܘܝܥܢܝ ܐ ܫܠܝܚ̈ܐ ܕܩܕܪܝ ܢܩܠܝ ܘܡܘܒܠܝ ܐܝ ܣܒܪܬܐ ܠܟܠ ܢܘܩܙܐ ܒܕܘܟܬ̈ܐ ܕܝ ܐܪܥܐ. ܘܡܚܬܐ ܣܬܐ ܩܢܘܢ̈ܐ ܓܠܒܐ، ܟܬ ܗܘܐ ܐܦܐ ܟܝܢܘܬܐ ܣܬܐ، ܟܒܝܘܐ ܚܩܐ ܕܟܕ ܟܚܙܝܢܐ ܡܬܠܐ ܦܘܠܘܣ ܫܠܝܚܢܐ ܩܕ ܙܒܛܠܗ ܐܒܝܥܝ ܕܡܘܚܠܗ، ܗܝ ܟܬ ܗܘܐ ܠܗ ܐܝ nationality ܕܪܘܡܐ، ܡܠܗ ܐܝ ܕܪܒܐ ܩܕܪܘܬܘ ܗܬܘ ܡܘܚܘܬܘ ܠإنسان ܟܬ ܠܗ ܐܝ جنسية، ܐܘ ܓܢܣܐ ܕܪ̈ܘܡܝܐ. ܚܙܝܢܐ ܗܪܟܐ ܟܠܢ ܘܙܝܥܝ، ܚܙܘܬܘ ܡܩܐ ܟܬ ܗܘܐ ܩܢܘܢ̈ܐ ܩܫܝ̈ܐ ܘܟܝܢ̈ܐ ܘܝܢܐ ܒܝ ܐܡܦܪܛܘܪܝܐ ܕܪܘܡܐ. ܡܢ ܣܬܐ ܡܥܘܢ ܠܗ ܡܐ ܨܒܘܬܐ ܕܒܪܝܬܐ، ܚܙܝܢܐ ܐܝ ܦܝܠܣܘܦܘܬܐ ܘܐܘ ܡܕܐ، ܝܥܢܝ، ܕܣܡܠܗ ܠܗ ܒܘ ܗܘܢܐ ܕܘ إنسان. ܒܫܪܐ، ܝܥܢܝ، ܡܬܪܨ ܠܗ، ܐܡܛܐ ܠܗ ܐܝ مدنية ܘܡܘܠܦ ܠܗ ܐ ܢܫ̈ܐ، ܡܘܪܘ ܠܗ، ܝܥܢܝ، ܗܘܠܗ ܡܝܕܢܐ ܢܗܝܪܘܬܐ ܠܘ عقل ܘܠܘ ܪܥܝܢܐ ܕܐ ܢܫ̈ܐ، ܘܡܪܫܕ ܠܗ ܠܢ، ܡܫܒܐ ܠܗ ܠܢ ܠܡܕܐ ܕܩܕܪܝ ܡܩܒܠܝ ܐܘ ܐܠܗܐ ܝܚܝܕܝܐ. ܗܠ ܟܬ ܗܘܐ ܠܢ ܐܠܗ̈ܐ ܓܠܒܐ. ܐܠܐ عبر ܗܢܐ ܒܝ ܦܝܠܣܘܦܘܬܐ ܕܬܗ، ܟܝܬܐ ܐܠܗܐ ܝܚܝܕܝܐ، ܗܝ ܝܐ ܐܒܘ ܐܚܝܕ، ܗܘ ܐܚܝܕ ܕܘ ܟܘܢܢܐ ܘܕܝ ܒܪܝܬܐ، ܒܐ ܩܢܘܢ̈ܐ ܕܟܣܝܡܐ. ܡܘܚܐ ܩܕܝܫܐ ܐܩܠܝܡܢܕܘܣ ܕܐܠܟܣܢܕܪܝܐ، ܫܢܐ ܠܗ ܫܢܬܐ ܕ215، ܡܢ ܡܪܠܗ، ܡܪܠܗ ܐܝ ܦܝܠܣܘܦܝ ܡܪܫܕ ܠܗ، ܫܒܝ ܠܗ ܐ ܝܘܢܝ̈ܐ ܠܡܫܝܚܐ، ܟܕ ܐܘ ܢܡܘܣܐ، ܐ ܦܘܩܕܢܐ، ܡܫܒܐ ܠܗ، ܡܪܫܕ ܠܗ ܐ ܝܗܘܕܝ̈ܐ ܠܡܫܝܚܐ. ܦܐܫ ܓܒܝܢܐ ܐܝ ܢܩܙܐ ܚܪܝܬܐ، ܚܙܝܢܐ ܐ ܡܐܡܪ̈ܐ ܕܐܒܗ̈ܬܐ ܕܝ ܥܕܬܐ ܥܠ ܐܝ ܡܬܓܫܡܢܘܬܐ ܘܐܘ ܦܘܪܩܢܐ ܕܡܫܝܚܐ. ܐܝܬܠܢ ܩܕܝܫܐ ܐܫܡܗ ܐܝܪܝܢܐܘܣ، ܫܢܐ ܠܗ ܫܢܬܐ ܕ202. ܟܐܡܪ: ܗܘ ܕܠܐ ܟܐ ܡܚܙܐ ܗܘܝ ܡܚܙܝܢܐ. ܗܘ ܕܠܟ ܡܕܪܟ، ܗܘܝ ܡܕܪܟܘܢܐ، ܟܡܕܪܟܝܢܐ ܠܗ. ܗܘ ܕܠܟ ܡܝܚܫܫ، ܥܒܪ ܠܗ ܠܬܚܬ ܡܚܫܐ. ܐܝ ܡܠܣܘ ܗܘܝ ܒܪܢܘܫܘ. ܗܘ ܕܠܟܘ ܡܕܪܟ ܘܕܠܟ ܡܚܙܐ، ܬܪܐ ܠܗ ܪܘܚܐ ܕܡܚܙܐ ܘܕܡܕܪܟ. ܩܕܝܫܐ ܓܪܝܓܘܪܝܘܣ ܕܢܙܝܢܙܐ، ܒܘ ܕܪܐ ܪܒܝܥܝܐ، ܡܘ ܟܐܡܪ؟ ܘܐܘ ܟܐܡܪ ܘܐܘ ܢܣܬܐ ܟܐܡܪܢܐ ܒܥܫܝܢܘܬܐ، ܐܕܝܘܡܐ ܗܘܝܐ ܡܕܘܡܐ ܠܗ ܕܐܘ ܕܡܫܝܚܐ، ܗܘ ܕܠܝܬ ܠܗ ܒܣܪܐ، ܗܘܝ ܠܗ ܒܣܪܐ، ܐܝ ܡܠܬܐ ܕܐܠܗܐ ܐܝܬ ܒܣܪ، ܗܘ ܕܠܟ ܡܚܙܐ، ܗܘܝ ܡܚܙܝܐ، ܗܘ ܕܠܟܘ ܡܓܫܘܐ ܥܝܒ̈ܐ، ܩܕܝܪܝ ܕܓܝܫܝ ܠܗ، ܗܘ ܕܠܝܬ ܠܗ ܒܝܕܥܝܐ ܒܘ ܙܒܢܐ، ܣܡ ܠܗ ܠܗ ܒܝܕܥܝܐ ܒܘ ܙܒܢܐ، ܐܘ ܐܒܪܐ ܕܐܠܗܐ ܗܘܝ ܐܘ ܐܒܪܐ ܕܘ ܒܪܢܫܐ. ܩܕܝܫܐ ܟܝܪܝܠܘܣ، ܐܘ ܪܒܐ، ܫܢܐ ܠܗ ܫܢܬܐ ܕ444، ܥܠܝܡܐ ܕܓܫܡܢܘܬܐ ܕܘ ܐܒܪܐ ܕܐܠܗܐ، ܐܝ ܡܠܬܐ ܕܐܠܗܐ، ܕܡܕܠܐ ܠܗ ܦܓܪܐ ܡܝܠܕܬ ܐܠܗܐ، ܟܐܡܪ ܘܗܘܝ ܚܘܬܝܢܐ، ܐܠܐ ܠܐ ܚܣܪ ܐܝ ܐܠܗܘܬܐ ܕܗ. ܝܥܢܝ ܗܘܝ إنسان ܘܒܥܝܢܝ ܙܒܢܐ ܗܝܐ ܐܠܗܐ. ܟܐܡܪ ܡܠܬܐ ܕܐܠܗܐ ܝܚܝܕܝܐ، ܗܘ ܕܢܚܬ ܠܓܢ ܐܘ ܚܠܨܐ ܕܢ ܐܘ ܦܘܪܩܢܐ ܕܢ، ܡܢܚܬ ܠܗ ܒܪܘܚܗ، ܡܟܟ ܠܗ ܒܪܘܚܗ، ܡܚܠܐ ܠܗ ܪܘܚܗ، ܟܐܡܪ ܘܐܝܬ ܒܣܪ ܘܐܝܬ ܒܪܢܫ، ܝܥܢܝ ܡܕܠܗ ܦܓܪܐ ܡܝ ܒܬܘܠܬܐ ܩܕܝܫܬܐ، ܘܬܪܐ ܠܗ ܠܗ ܐܠܗ ܡܝ ܟܪܣܐ، ܘܗܘܝ ܡܘܠܕ ܚܛܘܬܝܢܐ، ܗܘܝ ܚܕ إنسان ܡܝ ܐܬܬܐ، ܕܠܐ ܡܐ ܡܦܪܫ ܡܝ ܐܠܗܘܬܐ، ܘܐܠܐ ܥܠܡܐ ܕܩܢܘܡܐ ܕܘ ܐܒܪܝܐ، ܡܕܠܐ ܠܗ ܗܝܐ ܒܣܪܐ ܘܐܕܡܐ، ܘܗܘܝ ܥܝܒ̈ܐ، ܐܠܐ ܟܐܡܪ ܡܕܐ ܩܪܝܚܝܐ ܐܠܗܐ ܒܘ ܟܝܢܝܐ، ܘܗܝܐ ܐܘ ܫܪܝܪܝܐ. ܦܐܫ ܡܕܐ ܚܪܝܐ ܕܐܡܪܢܐ ܠܣܬܐ، ܟܡܝ، ܝܥܢܝ، ܗܘܟܐ ܟܡܝ ܒܐ ܐܒܗ̈ܬܐ ܐܣܪܝܐ ܟܡܝ، ܐܘ ܙܒܢܐ ܕܐܬܝ ܐܘ ܡܪܝܐ ܕܢ ܝܫܘܥ ܡܫܝܚܐ، ܟܬܘܐ ܐܫܬܐ ܟܝܢ̈ܐ ܘܙܕܝܩ̈ܐ ܒܘ ܙܒܢܐ. ܐܝ ܩܕܡܝܬܐ، ܐܝ ܩܕܝܫܬܐ ܕܟܝܬܐ ܛܘܒܢܝܬܐ ܝܠܕܬ ܐܠܗܐ ܡܪܝܡ، ܘܝܘܣܦ ܐܘ ܟܝܢܐ، ܘܙܟܪܝܐ ܐܘ ܟܗܢܐ، ܘܝܬܬܝ ܕܗ ܐܠܝܫܒܥ، ܘܫܡܥܘܢ ܐܘ ܣܒܐ، ܘܚܢܐ ܐܝ ܒܪܬܐ ܕܦܢܘܐܝܠ. ܛܒܥܝ، ܟܬܘܐ ܓܠܒܐ ܐܠܐ ܐܘ ܟܬܒܐ ܩܕܝܫܐ ܒܥܬܝܩܝ ܚܕܬܐ ܟܐ ܡܕܟܪ ܠܢ ܐܐ ܐܫܬܐ ܫܚܨܢ̈ܝ ܕܗܢܐ ܟܝܢ̈ܐ ܘܙܕܝܩ̈ܐ ܘܝܢܐ، ܕܡܢܩܠܐ ܠܢ ܐܘ ܟܬܒܐ ܡܩܕܫܐ ܗܘܟܐ ܒܐ ܐܫܡܢܬܐ. ܟܐܡܪ ܦܘܠܘܣ ܫܠܝܚܐ ܒܐ ܥܒܪ̈ܝܐ، ܒܘ ܦܘܣܩܐ ܕ2 ܘܒܘ ܦܬܓܡܐ ܕ3: ܐܝ ܕܪܒܐ ܐܚܢܐ ܓܚܠܨܝܢܐ ܗܟܐ ܡܗܡܐ ܠܢ، ܗܟܐ ܗܘܟܐ ܚܕ ܠܐ ܗܘ ܠܢ ܐܘܠܨܝܘܬܐ ܠخلاص ܗܢܐ ܐܘ ܛܝܡܝ ܕܗ. ܗܘܟܐ ܟܡܫܝܠ. ܡܫܟܪܝܢܐ ܐܠܗܐ ܕܠܐ ܡܝ ܡܝܬܝܬܝ ܕܗ ܐܘ ܡܘܠܘܕܝ ܕܗ ܐܥܕܐ، ܐܚܢܐ ܒܝ ܥܬܡܐ ܘܝܢܐ، ܠܐ ܡܝ ܡܝܬܝܬܝ ܕܗ ܐܚܢܐ ܒܝ ܚܛܝܬܐ ܘܝܢܐ، ܐܚܢܐ ܗܫ ܒܝ ܥܒܕܐ ܕܨܠܡܐ ܘܝܢܐ، ܗܫ ܟܬܘܝܢܐ ܘܐ ܟܐܝܒ̈ܐ ܒܝ ܚܛܝܬܐ، ܗܫ ܐܘ ܫܝܕܐ ܓܡܝܫܠܛ ܘܐ ܐܥܠܝܢܐ، ܘܓܘܪܫ ܘܐ ܠܢ ܐܫܡܐ ܐܫܡܐ ܠܘܠܘܬܐ ܕܝ ܚܛܝܬܐ. ܗܘܟܐ ܡܫܟܪܝܢܐ ܐܘ ܡܪܝܐ ܕܢ ܝܫܘܥ ܡܫܝܚܐ، ܟܡܝܢܐ ܠܗ: ܝܐ ܪܒ ܬܘܕܝ ܐܠܘܟ ܕܐܬܬ ܘܡܚܠܨ ܠܘܟ ܠܢ ܘܡܘܠܕܬ ܠܓܢ ܐܘ ܦܘܪܩܢܝ ܕܢ، ܕܡܚܠܨܬ ܠܢ ܡܝ ܚܛܘܬܝ ܕܢ، ܘܗܫ ܗܬܐ ܦܪܘܩܐ ܘܡܚܠܨܢܐ ܗܬ ܐܠܝܢܐ. ܒܝ ܚܪܝܬܐ ܟܝܬܐ ܗܘܟܐ ܙܡܪܬܐ ܥܕܬܢܝܬܐ، ܫܡܥܝܢܐ ܠܗ ܡܝ ܠܝܠܝܢܐ، ܐܝ ܙܡܪܬܐ ܚܘܬ ܟܚܘܙܘܬܘ ܠܗ ܗܪܟܐ، ܗܝܐ ܒܬܘܠܬܐ ܝܠܕܬ ܕܘ ܡܪܐ، ܦܩܘܕ ܠܝܢܐ ܓܡ ܡܥܣܒܝܢܐ ܠܟ، ܫܡܥܝܢܐ ܠܗ ܡܢܟ. ܒܪܟ ܡܪܝ ܣܝܕܢܐ، ܫܠܡܐ ܠܟܠܝܟܘ. ܬܘܕܝ ܣܓܝ ܠܝܢܐ، ܒܪܟ ܡܪܝ ܪܒܘܢ ܡܥܠܝܘ، ܬܘܕܝ ܣܓܝ ܠܝ ܙܡܝܢܘܬܘ، ܬܘܪܝܢܢ ܟܘ ܐܕܘ ܥܡ ܐܝܠܝܢܕܐ، ܗܝ ܕܡܕܒܪܘ ܒܣܪ ܡܢ ܦܐܫ. ܬܘܕܝ ܣܓܝ. ܬܘܕܝ ܓܠܒܐ ܡܠܦܢܐ ܠܘ ܬܘܪܓܡܐ ܒܣܝܡܐ ܘܠܐ ܡܠܐ ܝܘܬܪܢܐ، ܟܘܕܥܝܢܐ ܓܠܒܐ ܟܘܒܝܬܘ ܬܘܪܓܡܐ ܕܟܢܣܬܐ ܒܝ ܥܕܬܐ ܕܓܪܘܢܐ ܘܓܠܒܐ ܟܘܡܕܒܪܝܬܘ ܥܡ ܕܘܢܢܝ ܘܝܘܠܦܢܐ ܘܟܫܝܪܐ ܗܕܒܐ ܒܬܘܪܓܡܢܝ، ܬܘܕܝ ܓܠܒܐ. ܬܘܕܝ ܣܬܐ ܠܝ ܠܝܠܝܢܐ ܠܝ ܡܥܕܪܢܘܬܐ ܘܠܘ ܩܠܐ ܒܣܝܡܐ. ܐܥܕܘ ܐܘ ܚܕ ܬܘܐ ܠܗ ܫܘܐܠܐ، ܟܒܟܘ ܡܥܠܝܬܘ ܐܝܕܝܟܘ، ܘܒܬܪ ܦܬܚܝܬܘ ܐܘ ܡܝܟܪܘܦܘܢ ܕܘܒܝܬܘ ܐܘ ܫܘܐܠܐ direct ܠܘ ܡܠܦܢܐ، ܘܐܕܝ ܩܕܪ ܕܘܒܠܟܘ ܦܘܢܝܐ. ܦܩܘܕ ܐܝܕܐ ܬܘܐ ܠܗ ܢܫܐ ܫܘܐܠܐ، ܐܥܕܘ ܕܘܒܝܢܟܘ ܙܒܢܐ. ܡܠܦܢܢܐ ܣܬܒܥܢܐ ܕܡܢܐ ܒܩܡܝܬܐ، ܬܘܕܝ ܓܠܒܐ ܠܘ ܬܘܪܓܡܐ ܕܘܟ، ܠܐ ܡܠܐ ܕܘܟ ܐܒ ܒܣܝܡܐ، ܗܪܟܐ ܝܬܘܢ ܡܕܪܒܬ ܣܝܕܢܐ، ܣܝܕܢܐ ܥܕܐ ܡܩܡ ܫܘܬܐ ܩܐ ܐܝܬ ܠܗ ܣܘܥܘܪܐ ܐܫܡܐ ܫܪܡܝܐ ܝܘ، ܒܣ ܟܡܠܘܟ ܬܘܕܝ ܓܠܒܐ ܒܐܫܡܐ ܘܟܐܡܪ ܬܘܕܝ ܠܚܕܝܪ̈ܐ ܟܠܗ ܘܛܠܒܟܘ ܪܡܫܐ ܒܣܝܡܐ ܘܐܝܐ ܡܘܬܢܝ ܟܬܢܐ ܩܘܡܝܢܐ ܕܘ ܥܕܐ ܕܘ ܡܘܠܕܐ ܕܘ ܒܪܝܟܐ ܠܟܠܝܟܘ، ܟܛܒ ܠܟܠܝܟܘ ܥܕܐ ܒܪܝܟܐ ܘܗܬܐ ܝܘ. ܬܘܕܝ. ܫܘܐܠܐ ܗܘܠ ܥܕܐ ܢܫܐ ܫܠܡܐ ܚܘܝܠܬ ܟܬܠܗ. ܟܕ ܟܠܝܢܐ ܢܩܚܪܬܐ ܩܛܢܬܐ، ܗܟܐ ܬܘܐ ܠܟܘ ܫܘܐܠܐ ܒܘܥܘ. ܐܝܬܘ ܫܘܐܠܐ ܒܘܬܫܬ ܥܕܘ ܟܘܚܙܝܢܐ، ܐܝܙܐ ܒܓܝܢܐ ܟܬܘܠܗ ܒܘܬܫܬ ܐܘ ܫܘܐܠܐ ܐܝܕܐ، ܟܡܐ ܐܘ ܝܠܘܕܐ، ܝܥܢܝ، ܐܘ ܐܝܢܐ ܩܐ ܝܡܐ ܬܘܝܐ ܒܛܥܢܐ، ܐܘ ܝܠܘܕܐ ܟܬܝܘ، ܝܥܢܝ، ܒܘ ܓܘܐ ܬܡܐ ܟܐ ܛܥܢ ܐܝ ܚܛܝܬܐ ܫܪܫܢܝܬܐ، ܐܘ ܗܫܢܘ ܒܬܪ ܡܬܘܠܕ. ܬܘܕܝ ܥܠ ܫܘܐܠܐ ܕܝ ܣܒܝܢܐ. ܐܚܢܐ ܐܘ ܝܘܠܦܢܐ ܐܒܗܝܐ ܕܡܕܠܐ ܠܗ ܡܘ ܟܬܒܐ ܡܩܕܫܐ، ܐܚܢܐ ܠܝܬ ܡܕܐ ܡܠܪܘܐ ܠܕܘ ܟܬܒܐ ܡܩܕܫܐ. ܟܝܬܘ ܢܒܝܘܬܐ ܒܘ ܡܙܡܘܪܐ 55، ܒܘ ܦܘܣܘܩܐ ܕ5، ܟܐܡܪ ܕܘܝܕ، ܟܐܡܪ: ܟܠܐ ܐܢܐ ܒܚܘܒܐ ܡܣܘܪܢܐ ܘܒܝ ܚܛܝܬܐ ܛܥܝܢܐ ܐܒܝ ܐܡܝ. ܝܥܢܝ ܗܪܟܐ، ܐܘ ܦܬܓܡܢܐ ܓܠܒܐ ܩܪܝ ܗܘܝܐ ܢܒܝܘܬܐ ܥܠ ܠܫܢܐ ܕܕܘܝܕ ܐܘ ܢܒܝܐ، ܘܟܝܬܐ ܐܣܬܐ ܒܬܪ ܪ̈ܗܘܡܝܐ، ܒܘ ܦܘܣܩܐ ܕܕܐܢ ܐܪܒܥܐ، ܫܒܩܢܐ ܒܘ ܦܘܣܩܐ ܕܚܡܫܐ، ܒܘ ܦܬܓܡܐ 15. ܟܒܥܢܐ ܗܪܟܐ ܩܪܝܢܢ ܚܘܝܐ. ܟܐܡܪ: ܒܐܚܬܝܨܐ ܕܚܕ ܡܐܬ ܓܠܒܐ، ܘܟܐܡܪ، ܘܠܫܢ ܗܘܟܐ ܐܣܬܐ ܒܛܝܒܘܬܐ ܕܐܠܗܐ، ܘܐܝ ܥܛܝܐ ܕܒܛܝܒܘܬܐ ܕܐܠܗܐ ܠܝ ܗܝܐ ܐܘ ܒܪܢܫܐ ܕܚܕ ܝܫܘܥ ܡܫܝܚܐ ܕܙܝܕܐ ܠܓܠܒܐ. ܒܘ ܦܬܓܡܐ ܕ12 ܡܐ ܟܐܡܪ: ܠܫܢ ܗܘܟܐ ܟܕ ܒܐܢܣܢ ܚܕ ܥܒܝܪܐ ܐܝ ܚܛܝܬܐ ܠܘ ܥܠܡܐ، ܘܒܚܛܝܬܐ ܐܘ ܡܘܬܐ، ܗܘܟܐ ܟܐܡܪ ܫܦܥ ܐܘ ܡܘܬܐ، ܚܙܝܐ ܗܪܟܐ ܟܐܡܪ ܠܟܠܗ ܐܢܫ̈ܐ، ܟܐܡܪ ܟܠܗ ܚܛܢ. ܒܘ ܦܬܓܡܐ ܕ17، ܕܝܣܐ ܒܬܪ ܪ̈ܗܘܡܝܐ 5، ܝܥܢܝ ܦܘܣܩܐ 5، ܒܘ ܦܬܓܡܐ 17، ܟܐܡܪ: ܥܠ ܗܘܟܐ ܒܚܛܝܬܐ ܕܚܕ ܐܘ ܡܘܬܐ ܗܘܝ ܟܕ ܡܫܠܛܢܐ، ܝܥܢܝ ܥܠ ܐܝ ܐܢܫܘܬܐ، ܘܗܘܝ ܐܘ ܚܘܟܡ، ܝܥܢܝ ܕܘ ܡܘܬܐ ܠܟܠܗ ܐܢܫ̈ܐ ܠܝ ܕܝܢܘܢܐ، ܗܘܟܐ ܟܐܡܪ ܒܝ ܙܕܝܩܘܬܐ ܕܚܕ ܗܘܝ ܐܣܬܐ ܐܝ ܛܝܒܘܬܐ ܕܐܠܗܐ ܠܟܠܗ ܐܢܫ̈ܐ ܕܡܕܐ ܐܝ ܙܕܝܩܘܬܐ ܒܚܝܐ. ܐܝܕܢ ܗܪܟܐ ܐܚܢܢ ܟܬܠܢ ܐܘ ܦܬܓܡܢܐ، ܐܘ ܢܥܝܡܐ ܒܣ ܟܡ ܝܬܘܠܕ ܥܠ ܗܝܐ ܡܘ ܙܪܥܐ ܕܘ ܐܢܣܢ ܝܘ. ܡܘܟܐ ܐܚܢܢ ܒܬܪ ܡܕ ܟܡ ܝܬܘܠܕ ܐܘ ܐܢܣܢ، ܐܘ ܢܥܝܡܐ ܟܡ ܝܕܝܢܐ ܠܗ ܚܝܦܐ ܠܘ ܓܘܪܢܐ ܕܝ ܡܥܡܘܕܝܬܐ، ܕܡܢܕܦ ܐܝ ܚܛܝܬܝܐ، ܘܡܘܠܕ ܐܢܣܢ ܚܕܬܐ، ܟܡܠܒܫܝ ܠܗ ܚܘܪܐ ܐܣܬܐ، ܪܡܙܐ ܠܝ ܕܟܝܘܬܐ، ܠܝ ܢܕܝܦܘܬܐ، ܗܘܝ ܐܥܕܐ ܠܒܫ ܠܗ ܡܫܝܚܐ، ܐܠܐ ܐܘ ܐܢܣܢ ܒܬܪ ܡܢ ܓܘ ܣܝܡ ܐܝ ܚܛܝܬܝܐ ܫܪܝܐ، ܐܙܝܐ، ܐܠܐ ܟܕܥܪ ܐܘ ܐܢܣܢ ܚܛܐ، ܢܩܐ ܐܚܪܬܐ ܘܕܬܪܬܐ ܘܬܠܬܐ ܘܐܠܦ̈ܐ ܕܟܪܐ ܓܘ ܚܛܐ، ܠܫܢ ܗܘܟܐ ܐܘ ܡܪܝܕܢ ܝܫܘܥ ܡܫܝܚܐ ܛܪܐ ܠܗ ܠܢ ܐܘ ܦܓܪܐ، ܐܘ ܐܕܡܝܕܐ ܕܚܝ̈ܐ، ܠܓܢ ܟܠ ܡܕ ܚܛܝܢܐ، ܕܙܢ ܡܝܕܝܢܐ ܐܘ ܦܓܪܐ ܬܝܒܝܢܐ، ܡܝܕܝܢܐ ܐܘ ܦܓܪܐ، ܡܝܕܝܢܐ ܚܝ̈ܐ ܕܠܥܠܡ ܘܡܝܚܬܬܝܢܐ ܡܝܚܬܐ. ܬܘܕܝ ܓܠܒܐ ܡܠܦܢܐ ܠܘ ܦܘܢܝܐ. ܗܠ ܥܕ ܫܘܐܠܐ ܐܚܪܢܐ ܠܝܬ، ܒܠܟܐ ܐܕܝܘܡ ܠܝܬ ܫܘܐܠܐ. ܢܩܐ ܐܚܪܬܐ ܓܘ ܟܠܝܢܐ ܐܫܡܥ.